ຊ່ອຍກັນປະຢັດໄຟເດີ ໄຟກໍມາຈາກນ້ຳມັນນີ້ແຫຼະ. ຖ້ານ້ຳມັນແພງແລ້ວ ທຸກຢ່າງກໍແພງໄປນຳກັນເບິດ ຂຶ້ນຕາມນ້ຳມັນເບິດ. ອັນໄຟຕາມກຸຕິ ອັນໃດທີ່ເຄີຍເປີດຂ້າງນອກ ຈັ່ງຊີ້ກໍປິດຊະ ຂ້າງນອກ. ອັນໃດທີ່ມັນບໍ່ຈຳເປັນ ທັງໄຟ ທັງພັດລົມ ພັດລົມມັນເປີດທຸກໂຕ ທຸກຫຼັງ ທຸກກຸດຢູ່ແລ້ວ ມີ 200 ກຸດ ຄືເປີດ 200 ໂຕຢູ່ແລ້ວ ພັດລົມມື້ນີ້. ຕອນນີ້ເຮົາກໍປະຢັດໄຟລົງມາເອົາ ນັ້ນແຫຼະ ຫຼາຍໆຢ່າງກໍຕ້ອງປະຢັດຊ່ອຍກັນ. ນ້ຳມັນແພງ ທຸກຢ່າງກໍແພງ ໄຟກໍມາຈາກນ້ຳມັນຄືເກົ່າຫັ້ນແຫຼະ ອາຫານທຸກຢ່າງກໍມາຈາກນ້ຳມັນ. ຈັ່ງວ່າຊ່ອຍກັນປະຢັດເອົາ ໄຟເຮົາອາດຈະເຄີຍເປີດໜ້າກຸດໜ້າຫຍັງຈັ່ງຊີ້ ເຮົາກໍປິດຊະ ໄຟຫ້ອງນ້ຳມື້ນີ້ ຮອດຍາມນອນແລ້ວກໍປິດ. ອັນໃດບໍ່ຈຳເປັນ ທຸກກຸດນັ້ນແຫຼະ ທັງພະທັງຄົນນັ້ນແຫຼະ. ອັນໃດທີ່ເຮົານັ້ນ ທີ່ບໍ່ໄດ້ນັ້ນແລ້ວ ທີ່ບໍ່ໄດ້ໃຊ້ກັບມັນແລ້ວ ຄືເຮົາຕ້ອງຊ່ອຍກັນ ຊ່ອຍກັນປະຢັດລົງ. ໄຟອັນໃນຈັ່ງຊີ້ກໍເປີດສ່ຳນີ້ລະ ພໍໄດ້ເຫັນຮຸ່ງ. ແຕ່ເກົ່າເຮົາຊິເປີດເບິດທຸກຫຼອດ ອັນນີ້ກໍເປີດແຕ່ສ່ຳນີ້. ໄຟໂຊລາເຊວກໍພໍເຫັນຮຸ່ງຢູ່ດອກ ຫຼາຍໆໝ່ອງ. ອັນຜູ້ທີ່ເວົ້າເລື່ອງບວດ ອັນເນນທີ່ວ່າ ຜູ້ຊິມາບວດເນນແໝ ຜູ້ບວດບໍ່ທັນໝູ່ນັ້ນແໝ ກໍບວດມື້ອື່ນເອົາເດີ ຫຼືເມືອແລ້ວບຸ ຜູ້ທີ່ບວດເນນຫັ້ນນະ ກໍໄປບວດມື້ອື່ນເອົາ ວ່າມື້ອື່ນເຮົາຊິບວດພະຢູ່ສີ່ ຢູ່ນີ້ສາມ ຢູ່ດອນໄລ້ຜູ້ໜຶ່ງ ຕິ ເລີຍເປັນບວດພະອີກສີ່. ອັນສຳລັບອັນທີ່ວ່າມາບວດບໍ່ທັນໝູ່ເດີ ໄປມື້ນັ້ນແຫຼະ. ໂທດຂອງຄວາມເຫັນທີ່ບໍ່ເປັນຕາມຄວາມຈິງ ເອີ້ນວ່າໂທດຂອງມິດສາທິດຖິ ໂທດຂອງຄວາມເຂົ້າໃຈຜິດ ໂທດຂອງຄວາມບໍ່ເຫັນ ຮຽກວ່າບໍ່ຮູ້ພຸດທະທຳ. ພຸດທະແປວ່າຮູ້ ທຳແປວ່າຄວາມຈິງ ບໍ່ຮູ້ສິ່ງທັງຫຼາຍທັງປວງຕາມຄວາມເປັນຈິງ ບໍ່ຮູ້ການກະທຳຂອງຕົນຕາມຄວາມເປັນຈິງ. ມື້ນີ້ ໂທດມື້ນີ້ເຮັດໃຫ້ເຮົາເປັນໄປຕາມຄວາມຄິດຕ່າງໆ ທີ່ວ່າຄົນເຮົາຊິເປັນໄປຕາມຄວາມຄິດ ເຊື່ອຄວາມຄິດ ແລະ ຄວາມຈຳເກົ່າໆ ໂດຍບໍ່ໄດ້ຍິນໄດ້ຟັງທຳມະ ມັນກໍເລີຍມີຄວາມເຫັນຜິດ. ກຳທັງຫຼາຍຈຶ່ງຈຳແນກແຈກສັດຄືເຈົ້າຂອງເອງລະ ໄປເກີດໃນທີ່ຕ່າງໆ ທີ່ມີຄວາມເຫັນດຽວກັນ ມີຄວາມເຫັນຜິດກໍໄປເກີດຕາມຜິດນຳກັນ. ທີ່ເພິ່ນວ່າທາດເສຍຍ່ອມໄຫຼເຂົ້າສູ່ທາດເສຍ ທາດດີຍ່ອມຢູ່ສະເພາະທາດດີນັ້ນເອງ. ຈຶ່ງວ່າຄຳວ່າທາດກໍພວກມີຄວາມຮູ້ຕ່າງໆ ຕາມໝວດຕາມໝູ່ຂອງມັນ. ຄວາມເຫັນຜິດຕ່າງໆ ເຮັດໃຫ້ເຮົາວຽນວ່າຍຕາຍເກີດ ເຮັດໃຫ້ເຮົາບໍ່ຫາທາງອອກຈາກທຸກ ທາງອອກຈາກການວຽນວ່າຍຕາຍເກີດໄດ້. ຢາກເປັນເລື່ອງຂອງອະຈິນໄຕຈັກໜ່ອຍ ຢ່າງເຊັ່ນ ໝູ່ບາງເຜົ່າບາງໝູ່ເຫຼົ່າ ຍັງມີຄວາມເຊື່ອຜີສາງນາງໄມ້ ເຊື່ອຕ່າງໆສາລະພັດ ຜີຟ້າ ຜີແຜນ ຜີເຊື້ອ ຜີເມືອງ ຕ່າງໆ ຕາມທ້ອງຖິ່ນນັ້ນ ເຂົາກໍມີຄວາມຄິດເຫັນອັນດຽວກັນ ເຂົາກໍເລີຍໄປເກີດຮ່ວມກັນ. ເວົ້າເລື່ອງລອບໂລກໃຫ້ຟັງແດ່ຈັກໜ່ອຍ. ພວກມົ້ງພວກແມ້ວຈັ່ງຊີ້ ໂດຍປະເພນີຄວາມເຊື່ອຕາມຜີເຊື່ອເຂົາ ທີ່ເຂົາສືບທອດກັນມາ. ເວລາເຮົາໄປຫຼິ້ນບ້ານເຂົານີ້ ເຂົາຈະເອົາລູກສາວມາຕ້ອນຮັບ ຕ້ອງກອດ ຕ້ອງຫອມ ຕ້ອງຈົກ ຕ້ອງດົມ. ຖ້າບໍ່ເຮັດຈັ່ງຊັ້ນ ຜິດຜີເດ້ ເຂົ້າໃຈບໍ່ລະ? ນີ້ກໍເປັນຄວາມເຫັນຜິດຢ່າງໜຶ່ງ. ເອົາລູກສາວອອກມາຕ້ອນຮັບຈັ່ງຊີ້ ຕ້ອງກອດເຂົາເດ້ ຕ້ອງຈັບນົມເຂົາ ມື້ນີ້. ອັນນີ້ກໍເປັນຄວາມຮູ້ອັນໜຶ່ງ ທີ່ຫຼາຍໆຄົນອາດຊິບໍ່ເຄີຍໄດ້ຍິນໄດ້ຟັງໃນຈັ່ງຊີ້ ຢ່າງວ່າລະ ບາງຄົນອາດຊິຮູ້ຢູ່ ນັ້ນແຫຼະ ກໍຍັງມີຢູ່ເດ້ ດຽວນີ້ກໍດີ ຍັງມີຄວາມເຊື່ອແບບນີ້ຢູ່. ນັ້ນແຫຼະ ເພາະຄວາມບໍ່ໄດ້ຍິນຟັງທຳ ກໍເລີຍ ມີຄວາມເຫັນແບບນີ້ ກໍເລີຍໄປເກີດເປັນເຜົ່າພັນຢູ່ໃນເຂດພື້ນທີ່ອັນນັ້ນ ລຽກວ່າບໍ່ແມ່ນປະເທດອັນສົມຄວນທີ່ຊິໄປຢູ່ສຳລັບຄົນທີ່ມີທຳ. ອັນນີ້ກໍແບບໜຶ່ງ. ບາດນີ້ເໝືອນກັບເຜົ່າພັນຕະກີ້ ກໍວ່າມີເຜົ່າພັນຜີຕົງເຫຼືອງ. ຜີຕົງເຫຼືອງເຂົາບໍ່ທຳມາຫາກິນໃນລັກສະນະວ່າປູກຂອງກິນເອງເດ້. ເຂົາຊິຫາກິນຕາມຜັກຜົນລະໝາກລາກໄມ້ ຫຼື ພືດທີ່ມັນເກີດເອງ. ເຂົາຫາກິນໄປຕົງນີ້. ບາດນີ້ເຖິງເວລາໃບໄມ້ລ່ວງ ໃບໄມ້ຜລິປຶບນີ້ ເຂົາຊິຍ້າຍທີ່ອອກໄປຫາໝ່ອງໃໝ່ ເຂົ້າໃຈບໍ່ລະ? ເຂົາຢ້ານຫຍັງ? ຄວາມເຊື່ອດ້ວຍວ່າຢ້ານແຜ່ນດິນກົບໜ້າ ຢ້ານແຜ່ນດິນປີ້ນ ແຜ່ນດິນພລິກກົບໜ້າ. ບາງເຜົ່າ ບາງພວກ ບາງເຜົ່າພັນ ທີ່ເຮົາພໍໄດ້ເຫັນໃນສາລະຄະດີມັ້ງ ບາດເຫັນບໍ່ ຄົນດຳໆ ພວກເອທິໂອເປຍ ພວກນັ້ນ ເຜົ່າພັນຂອງເຂົາກະບໍ່ເອົາຫົວຕົກດິນເດ້. ແຕ່ເຂົາເວລານອນ ເຂົາຊິນອນຄ້ຳຫົວໄວ້ ເອົາລູກກໍເອົາລູກນອນຄ້ຳຫົວເດ້. ແຫຼະ ມັນກໍຄືຄວາມເປັນໂທດຂອງມິດສາທິດຖິເໝືອນກັນ ຫຼາຍຢ່າງ. ໂທດຂອງຄວາມເຊື່ອທີ່ວ່າມີພະເຈົ້າ ມີພະອິນ ມີພະພົມ ມີສິ່ງສັກສິດດົນບັນດານໃຫ້ເປັນໄປຕາມກຳ ມັນຊິໂຍນຄວາມຜິດໃຫ້ຄຳວ່າກຳ ຊຶ່ງບໍ່ໄດ້ຮູ້ແຈ້ງເລື່ອງກຳ ຈັ່ງຊີ້. ພວກທີ່ມີຄວາມເຊື່ອເລື່ອງພະເຈົ້າ ພະເຈົ້າແຕ່ລະອົງ ແຕ່ລະເຜົ່າ ກໍໄປເກີດລວມກັນ ເຫັນບໍ່? ພະເຈົ້າຂອງພວກນັ້ນ ກໍໄປເກີດລວມກັນກັບຂອງພວກນັ້ນ ບໍ່ຖືກກັນກັບພະເຈົ້າພວກໜຶ່ງຄືກັນເດ້ ແມ່ນບໍ່ລະ? ນີ້ເອີ້ນວ່າໂທດຂອງມິດສາທິດຖິເບິດ. ເພິ່ນຈຶ່ງຮຽກວ່າ ກຳຍ່ອມຈຳແນກແຈກສັດໃຫ້ເປັນໄປຕ່າງໆນານາ. ກຳຄືເຈດຕະນາ ກຳຈິງໆ ມັນຄືໂຕເຈດຕະນາ ຄືໂຕຈິດ ຄືໂຕຄິດ ຄືໂຕອາລົມ. ເຈດຕະນາໃດກໍຊ່າງທີ່ມັນກໍ່ເກີດອາລົມຂຶ້ນ ອັນນັ້ນເອີ້ນວ່າກຳ. ກຳຄືໂຕເຈດຕະນາ ຄືໂຕຄິດໃຫ້ເປັນໄປດັ່ງໃຈທີ່ຕົວເອງຢາກໃຫ້ເປັນ ເຂົ້າໃຈບໍ່ລະ? ນັ້ນແລ້ວ ແລ້ວກໍມີຫຼາຍອັນຫຼາຍຢ່າງ. ບາງພວກບາງເຜົ່າພັນໃນຄອບຄົວດຽວກັນ ແຕ່ງລູກສາວເຂົ້າມາແລ້ວນີ້ ຕ້ອງເປັນເມຍຂອງຜູ້ຊາຍໃນບ້ານນັ້ນທັງເບິດ. ນີ້ກໍກຳ ເຂົ້າໃຈບໍ່ລະບາດນີ້? ນີ້ກະເປັນວິບາກກຳທີ່ຕົວເອງເຄີຍກະທຳໄວ້. ອັນນີ້ຖ້າຊິພູດເຖິງເລື່ອງ ມັນທຸກຢ່າງມັນກໍຕ້ອງມີເຫດ. ເຫດເພາະວ່າບັງຄັບຄົນໃຫ້ແຕ່ງງານກັນມັ້ງ, ບັງຄັບຄົນທີ່ເອົາກັບຄົນທີ່ໄມ່ໄດ້ຮັກມັ້ງ, ບັງຄັບ ຢ່າງວ່ານີ້. ໃນລັກສະນະນີ້ກໍມີສ່ວນ ນັ້ນແຫຼະ. ເຫດແຫ່ງກຳທີ່ມີຄວາມເຊື່ອລັກສະນະ ຄືພວກຜີຕອງເຫຼືອງ ເວົ້າໂດຍເຜົ່າພັນຜີຕອງເຫຼືອງ ບໍ່ແມ່ນຜີເດ້ ກໍຄົນດີໆນີ້ແຫຼະ ເຂົາເອີ້ນແນວນັ້ນ ເຂົ້າໃຈບໍ່ລະ? ເພາະວ່າໄປຕົວະ ໄປຫຼອກ ໄປຕົ້ມ ໄປໂກຫົກ ໃຫ້ຜູ້ອື່ນເຊື່ອຕົວເອງໃນທາງທີ່ຜິດ ຕົວເອງກໍເລີຍມີຄວາມເຊື່ອທີ່ຜິດ ແລ້ວກໍໄປເກີດລວມເຜົ່າພັນນຳກັນ. ແຖວຕ່າງປະເທດຫຼາຍໝ່ອງ ມົງໂກເລຍ ຫຼືວ່າ ນີ້ ບາດນີ້ເຂົາຊິໃຫ້ຜູ້ຍິງສາມາດມີຜົວໄດ້ເຈັດຄົນກໍມີ ເຫັນບໍ່ລະ? ຫຼາຍໆຄົນອາດຊິບໍ່ມີຄວາມກວ້າງໃນໄຍຍະທຳເຫຼົ່ານີ້ນະ. ຟັງ ເວົ້າໃຫ້ຟັງນຳແດ່ ໂລກມັນເປັນແບບໃດ ຄວາມເຫັນຜິດຂອງສັດທັງຫຼາຍເປັນແບບໃດ ຈັ່ງຊັ້ນ. ເວລາຊິນອນນຳກັນ ເຂົາຊິເບິ່ງສັນຍະລັກລອງເທົ້າ. ຖ້ານີ້ຄືຫ້ອງເມຍນີ້ ມີຜົວເຈັດຄົນ ເຂົາຊິເບິ່ງລອງເທົ້າ ຖ້າລອງເທົ້າຄູ່ນີ້ອອກແລ້ວກໍໂຕໃໝ່ມາ ຕ້ອງອົດ. ແຕ່ວ່າກໍເປັນເຫດໃຫ້ທົນບໍ່ໄດ້ກໍມີ ຂ້າກັນກໍມີເດ້. ນີ້ກໍຄືໂທດ ແລະ ຮຽກວ່າມີໂທດຂອງມິດສາທິດຖິ ໜັກກວ່າອະນັນຕະລິຍະກຳທີ່ບໍ່ອາດສາມາດສຳນຶກຕົນໄດ້ ເຂົ້າໃຈບໍ່ລະ? ອະນັນຕະລິຍະກຳທີ່ເປັນມິດສາທິດຖິຢູ່ແລ້ວນີ້ ບໍ່ຕ້ອງຫ່ວງເລີຍ ເລື່ອງການວຽນວ່າຍຕາຍເກີດໃນນະລົກ ໃນເປດ ສຸລະກາຍ ຕະຫຼອດທັງສັດເດຍລະສານ ຊິວຽນຢູ່ແຄ່ນີ້ຫຼາຍອະສົງໄຂເດ້ ທັງເປັນມິດສາທິດຖິ ທັງເປັນອະນັນຕະລິຍະກຳໄປດ້ວຍ. ເພິ່ນຈຶ່ງວ່າ ເພິ່ນກໍເລີຍລວມເຂົ້າສັ້ນໆ ລວມໃນໝວດດຽວວ່າ ໂທດຂອງມິດສາທິດຖິມີໂທດມາກຍິ່ງກວ່າອະນັນຕະລິຍະກຳທີ່ສຳນຶກໄມ່ໄດ້ ທີ່ປ່ຽນໃຈບໍ່ໄດ້ ເຂົ້າໃຈບໍ່ລະ? ນັ້ນແຫຼະ ຖ້າຊິພູດທຽບເລື່ອງຂອງເທວະທັດ ເທວະທັດຍັງມີວັນພົ້ນເດ້ ເຖິງຊິນານກໍມີວັນພົ້ນ. ເຂົາຕ້ອງໄດ້ຮັບວິບາກກຳຂອງເຂົາສາກ່ອນ. ເມື່ອໝົດວິບາກກຳຕົວນີ້ ວິບາກຍ່ອມມີເຫດລະ ແມ່ນບໍ່ລະ? ນັ້ນແຫຼະ ຍ່ອມມີເຫດ. ເມື່ອເຂົາໝົດວິບາກກຳຕົວນີ້ປຸບ ຈັ່ງຊິເກີດມາເປັນຄົນ ຈັ່ງຊິມາໄດ້ບັນລຸທຳເປັນພະປັດເຈກອົງໜຶ່ງ. ເອົາລະ ອະທິກະປັດເຈກະພຸດທະ ເປັນພະປັດເຈກ ບັນລຸອະລະຫັນນັ້ນແຫຼະ ແຕ່ວ່າເປັນຄົນມີຮ່າງກາຍສູບຜອມ ຜອມດຸດດັ່ງຮ່າງໂຄງກະດູກ. ວິບາກກຳຕໍ່ໄປກໍຍັງໄດ້ຮັບອີກກ່ຽວກັບຮ່າງກາຍນັ້ນ ເຫັນບໍ່ລະ? ຫິວ ບິນບາດບໍ່ໄດ້ ເພາະວ່າໂທດຂອງຫຼາຍໆຢ່າງທີ່ເພິ່ນເຮັດມານັ້ນແຫຼະ. ຖ້າຜູ້ໃດພໍໄດ້ອ່ານປະຫວັດເພິ່ນແດ່ ກໍຊິພໍເຂົ້າໃຈ ປະມວນສະຫຼຸບລົງໄດ້ວ່າ ອັດຖິແປວ່າກະດູກ ເຂົ້າໃຈບໍ່ລະ? ພະປັດເຈກຜູ້ມີເຮືອນຮ່າງດຸດດັ່ງກະດູກ ເຂົ້າໃຈບໍ່ລະ? ເລີຍເອີ້ນວ່າຈັ່ງຊັ້ນ. ອາຊາດສັດຕູກໍມີວັນພົ້ນເໝືອນກັນນະ ມີວັນພົ້ນຢູ່ ເປັນມິດສາພ້ອມໃນຕອນແລກນັ້ນ ເຂົ້າໃຈບໍ່ລະ? ແລ້ວກໍຂ້າພໍ່ພ້ອມເດ້ ທັງອະນັນຕະດີກຳ ທັງເປັນມິດສາ ແຕ່ວ່າພະພຸດທະເຈົ້າແກ້ໃຫ້ດ້ວຍນິທັນເຫທະນະກຳ ຫາວິທີແກ້ໃຫ້ ແກ້ດ້ວຍຄວາມສຳນຶກ ເຂົ້າໃຈບໍ່? ສຳນຶກປ່ຽນຈາກມິດສາມາເປັນສຳມາ ແລ້ວກໍລົດຢ່ອນຜ່ອນຂອງເພິ່ນເອງດ້ວຍ ຫຼັງຈາກນີ້ໄປເຈົ້າຈະຕ້ອງບຳລຸງໝູ່ພິກສຸສົງ ສະມະນະຊີພາມ ຕະຫຼອດທັງປະຊາຊົນຊາວເມືອງ ເຈົ້າຊິຢູ່ສະເພາະເຄື່ອງສິ່ງເຫຼົ່ານີ້ໄດ້. ຖ້າເຈົ້າບໍ່ເຮັດຕາມນີ້ ເຈົ້າຊິມີຄວາມເດືອດຮ້ອນ ແລະ ກັງວົນ ຢ່າວ່າລະ ຄືຊິນັ່ງຢູ່ຊື່ໆບໍ່ໄດ້ ພວກນີ້ຕ້ອງຫາແນວເຮັດ ບໍ່ຊັ້ນອະກຸສົນລະກຳຊິບີບໃຫ້ເຮົາຮ້ອນ. ນີ້ຄົນມີຊີວິດຢູ່ ເທວະທັດມັນຕາຍເດ້ ແມ່ນບໍ່ລະ? ເທວະທັດຄືແຜ່ນດິນສູບ ທີ່ມາດ້ວຍກັນ ມາແຜ່ນດິນສູບ ຈັ່ງຊີ້ນະ. ແຕ່ວ່າຄົນຜູ້ນີ້ຍັງມີຊີວິດຢູ່ ຊິຫາຄວາມສະຫງົບບໍ່ໄດ້. ເພິ່ນກໍເລີຍບອກວິທີວ່າ ເຈົ້າຕ້ອງດູແລໝູ່ພິກສຸສົງ ສະມະນະຊີພາມທັງຫຼາຍ ຕະຫຼອດທັງຄົນເດີນທາງໄກ ໃຫ້ເຂົ້າໃຫ້ນ້ຳໃຫ້ອາຫານ ຫຼາຍຢ່າງທີ່ຕ້ອງຫາແນວເຮັດ ໃຫ້ມັນຮ່າງກາຍລ້າເມື່ອຍ ໃຫ້ມັນນອນຫຼັບ ຢຸດຄິດໄດ້ໂດຍທຳມະຊາດ ໂດຍການນອນຫຼັບ. ລັກສະນະນີ້ ນີ້ເອີ້ນວ່າເພິ່ນຫາວິທີໃຫ້ຢູ່ໄດ້. ນອກນັ້ນຢູ່ບໍ່ໄດ້ ມັນຊິຮ້ອນຮົນກະວົນກະວາຍ ຟຶດໆຟັດໆ ແລ້ວຊິຫາເຮັດແຕ່ແນວຮ້າຍໆ ແລ້ວເຮັດຮ້າຍໆ ຮ້າຍໆເລື້ອຍໆ ຄົນຊິຂ້າເດ້ບາດນີ້ ເຂົ້າໃຈບໍ່ລະ? ມັນຕ້ອງມີຜູ້ຂ້າໄດ້ນະ. ນີ້ຈັ່ງວ່າຂອງເທວະທັດ ແລ້ວກໍກັບອາຊາດສັດຕູມີວັນພົ້ນຢູ່ ແຕ່ພວກບໍ່ມີວັນພົ້ນ ໝາຍເຖິງວ່າຕ້ອງປ່ຽນສາກ່ອນ ແຕ່ວ່າບໍ່ຮູ້ມື້ໃດ ຢ່າງສຸປະພຸດທະ ຢ່າງກິນຈະມານະວິກາ ໄປຈັ່ງຊີ້ນະ ຢ່າງນາງອີ່ຫຍັງລະ ພະເຈົ້າອຸເທນນະ ມາຄັນທິຍະ ມື້ນີ້ ນີ້ ພວກນີ້ຍັງເປັນມິດສາຢູ່ເດ້. ມາຄັນທິຍະບໍ່ແມ່ນນັ້ນເດ້ ຂ້າພະອະລິຍະເດ້ນັ້ນ ຈັກບໍ່ລະ? ຂ້າພະອະລິຍະບັກຫຼາຍເດ້ນັ້ນນະ ເປັນຕົ້ນຄິດແມ່ນບໍ່ຊັ້ນ? ກໍນາງສາມາວະດີເປັນໃຜຊັ້ນ? ເພິ່ນເປັນໂສດາບັນມາແຕ່ເກີດພຸ້ນເດ້ນັ້ນ. ນັ້ນລະ ກັບໝູ່ພວກບໍລິວານທັງ 500 ກໍວ່າໄປ. ເຫດແຫ່ງກຳທີ່ເພິ່ນຖືກເຜົາຕາຍກໍເພາະວ່າ ທີແລກ ເພິ່ນໃນສະໄໝການຊາດໜຶ່ງທີ່ເກີດກັບໝູ່ຍິງບໍລິວານນຳກັນນະ ເປັນເມຍກະສັດຢູ່ດອກ. ເຫັນພະປັດເຈກເພິ່ນເຂົ້ານິໂຣດສະມາບັດ ຈັກວ່າລະ ເອົາມືໄປໃສ່ດັງເບິ່ງແລ້ວ ຄິດວ່າເພິ່ນຕາຍ ກໍເລີຍພາກັນຫາເຟືອງ ຫາກອງຟືນມາເຜົາ. ມາເຜົາແລ້ວກໍໄປເບິ່ງຄັກໆ ແລ້ວ ຈັບເບິ່ງເນື້ອໜັງ ອັນບໍ່ໄດ້ຕາຍເດ້ ມັນນີ້ຢ້ານຄວາມຜິດ. ນີ້ໂຕທີສອງນີ້ເປັນໂຕເຈດຕະນາ ຈັກບໍ່ລະ? ໂຕທີສອງນີ້ເຈດຕະນາ ຢ້ານມີຄວາມຜິດ. ໄຟມັນກໍໄໝ້ຢູ່ ກໍໄໝ້ສະເພາະຜ້າເພິ່ນນັ້ນແຫຼະ. ໄໝ້ກໍໄໝ້ບໍ່ເບິດດອກ. ໂອ້ ເນື້ອໜັງຄືເໝືອນເດີມ ມັນຄືເໝືອນເດີມ ຈັບເບິ່ງກໍຄືນິ້ມຢູ່ ຈັ່ງຊີ້ນະ. ແລ້ວເຈດຕະນາທີສອງ ເລີຍເອີ້ນເປັນການຕັ້ງໃຈ ພາກັນເຜົາເຕັມທີ່ນັ້ນລະບາດນີ້. ແຕ່ເພິ່ນກໍບໍ່ຕາຍດອກ ຈັກບໍ່ລະ? ເຈດຕະນາທີສອງ ຕົວແລກບໍ່ໄດ້ເຈດຕະນາ ຕົວແລກນີ້ເປັນກຸສົນ ເປັນຄວາມຫວັງດີ ຄິດວ່າເພິ່ນຕາຍ ຄິດວ່າເພິ່ນຕາຍ ບໍ່ໄດ້ມີເຈດຕະນາວ່າຊິເຜົາໃຫ້ຕາຍ ຊິຂ້າໃຫ້ຕາຍ. ຕົວທີສອງພີ້ ຢ້ານມີຄວາມຜິດ ໂອ້ ຢ້ານເພິ່ນໄປຟ້ອງກະສັດ ຢ້ານເພິ່ນໄປຟ້ອງພະລາຊາໃນເມືອງນັ້ນແຫຼະ ກໍເລີຍເຮັດໃຫ້ເພິ່ນຕາຍຊະເຮົາຫັ້ນນາ. ນັ້ນແຫຼະ ເລີຍມີວິບາກກຳໂດຍຖືກເຜົາຕາຍເໝືອນກັນ. ນີ້ຄືທຸກຢ່າງກໍຍ່ອມມີເຫດນັ້ນແຫຼະ ຈັ່ງຊັ້ນ. ບາດນີ້ກໍເລີຍມາຮັບເສດກຳ ຄືຖືກເຂົາເຜົາຕາຍຄືກັນ ໂດຍນາງອັນນີ້ແຫຼະ ມາຄັນທິຍະ ຈັ່ງຊັ້ນ. ຮຽກວ່າທຸກຢ່າງຍ່ອມມີເຫດເບິດນະ ເຫດກໍຢູ່ທີ່ຈິດທັງເບິດນັ້ນແຫຼະ ທຸກຢ່າງລວມຢູ່ທີ່ຈິດ. ຖ້າເຮົາປ່ຽນຄວາມຄິດໄດ້ ປ່ຽນຈິດໂດຍການເປັນສຳມາໄດ້ ກໍຕ້ອງອາໄສການຟັງທຳເດ້. ສຸຕະມະຍະປັນຍາ ການໄດ້ຍິນໄດ້ຟັງ ກໍ່ໃຫ້ເກີດຄວາມຮອບຮູ້ຕາມຄວາມເປັນຈິງໃນສິ່ງທັງຫຼາຍທັງປວງ ເອີ້ນວ່າສຸດຕະມະຍະປັນຍາ. ບໍ່ໄດ້ແປແຕ່ວ່າຄວາມຮອບຮູ້ໃນກອງສັງຂານນີ້ ພວກເຈົ້າຟັງຊື່ໆເດ້ ເພາະສັງຂານພວກເຈົ້າກໍບໍ່ທັນໄດ້ເຂົ້າໃຈຢູ່ເນາະ ມັນຫຼາຍແປ ຫຼາຍສັງຂານ ດຽວກໍກາຍະສັງຂານ ດຽວກໍວະຈີສັງຂານ ດຽວກໍມະໂນສັງຂານ ຈັກຊິສັງຂານໃດກັນແນ່. ນັ້ນແຫຼະ ໂທດຂອງມິດສາທິດຖິ ພວກນັບຖືພະເຈົ້າ ພະເຈົ້າອົງນີ້ ກວາດໄປຢູ່ນຳພະເຈົ້າອົງນີ້ ເຂົ້າໃຈບໍ່ລະ? ນັບຖືພະເຈົ້າອົງນີ້ ກວາດໄປຢູ່ນຳພະເຈົ້າອົງນີ້ ບໍ່ມີໃຜກວາດ ໝາຍເຖິງຄວາມຄິດເຫັນເປັນໜຶ່ງດຽວກັນ ຈຳແນກແຈກສັດ ໝາຍເຖິງຄວາມເຫັນ ເລີຍເອີ້ນວ່າສົມຮູ້ຮ່ວມຄິດດຽວກັນ ມີຄວາມເຊື່ອດຽວກັນ ສະຫຼຸບຜົນດຽວກັນ ຢ່າງວ່ານີ້ ເລີຍໄປຢູ່ຕາມກັນ ກຸ່ມນີ້ໄປຢູ່ນຳພະເຈົ້າອົງນີ້ ກຸ່ມນີ້ໄປຢູ່ນຳພະເຈົ້າອົງນີ້ ນະ ເຮັດຫຍັງກະຊ່າງ ຊິລໍຄອຍຄວາມຫວັງຈາກພະເຈົ້າດົນບັນດານ ແມ່ນບໍ່ລະ? ຈາກສິ່ງສັກສິດ. ບາດນີ້ຂອງສາສະໜາພຸດກໍບໍ່ຕ່າງກັນເດ້ ແຕ່ຍັງມີການຖືຜີສາງນາງໄມ້ເທວະດາອິນພົມຢູ່ ແມ່ນບໍ່ລະ? ລຽກວ່າສິ່ງສັກສິດ ຖ້າພວກເຈົ້າລໍ ອັນດຽວກັນເລີຍກັບພວກຖືພະເຈົ້ານະ ອັນດຽວກັນ. ເວົ້າໂດຍລວມວ່າເທວະນິຍົມ ນິຍົມຊົມຊອບ ມີຄວາມພໍໃຈກັບເທບພະເຈົ້າຕ່າງໆ ຫຼືສິ່ງສັກສິດຕ່າງໆ ພວກນີ້ ແມ່ນເຈົ້າຊິມີສຳເນົາທະບຽນບ້ານວ່າສາສະໜາພຸດກໍຊ່າງ ໜ້ອຍນັກໜ້ອຍໜາເດ້ ຄົນຊິເຂົ້າເຖິງພຸດທະທຳຈິງ ຈັ່ງວ່າລະ ພຸດທະນີ້ຮູ້ ທຳໝາຍເຖິງຕາມຄວາມເປັນຈິງເດ້ ໜ້ອຍ. ນັ້ນແຫຼະ ຈຶ່ງບອກວ່າສິ່ງທີ່ມີຄຸນຄ່າສູງສຸດເບິດກໍທຸກຢ່າງລະ ຄືທຳມະ ຄືຄວາມຈິງ ທຳມະທີ່ພະພຸດທະເຈົ້າເຮົາອອກມາສະແດງ. ທຳມະນີ້ສາມາດແກ້ໄຂໄດ້ເບິດທຸກຢ່າງ ບອກໄດ້ເລີຍວ່າເບິດທຸກຢ່າງ ແມ້ກະທັ່ງການເກີດ ບໍ່ໃຫ້ເກີດກໍໄດ້. ເຮົາຕ້ອງຟັງ ເຮົາຕ້ອງນ້ອມເຂົ້າມາພິຈາລະນາຄວາມຈິງໃນຕົນ ແລ້ວກໍຫາວິທີປະຕິບັດເພື່ອທຳໃຫ້ຕົນເອງນະຫຼຸດພົ້ນ ແບບວ່າລະ ຈັ່ງຊັ້ນແຫຼະ. ເລື່ອງ ໂອ້ຍ ມີອີກຕັ້ງຫຼາຍເລື່ອງ. ມະນຸດບາງພວກຢູ່ໃນຮູເດ້ ຄາຄືບນີ້ ນີ້ ຄາຄືບ ນີ້ສະບາຍ ໜ້າຊິຈັກ 20 ເຊັນກໍມີເດ້ ເປັນເຜົ່າ ເປັນເຜົ່າພັນ ບໍ່ແມ່ນມະນຸດລຶກລັບ ບໍ່ແມ່ນຜີບັງບົດ ບໍ່ແມ່ນຄົນທັນ ບໍ່ແມ່ນກຸມພັນ ບໍ່ແມ່ນນັ້ນ ຄົນທຳມະດາຄືເຮົານີ້ ແຕ່ນ້ອຍໆນີ້ ນີ້ຄວາມເຫັນຜິດໂດຍກຳຂອງເຂົາເອງທີ່ເຂົາເຮັດມາ ຫຼາຍແບບ ຈຶ່ງບອກວ່າມັນເປັນອະຈິນໄຕຈັກໜ້ອຍຢູ່ຫັ້ນນະ ສິ່ງເຫຼົ່ານີ້ນະ. ອັນນີ້ທັງສະໄໝແຕ່ເກົ່າກ່ອນ ຄົນຢູ່ໃນພາກເໜືອ ແມ່ນບໍ່ລະ ເປັນຄວາມເຊື່ອ ແລ້ວກໍເປັນປະເພນີ ຊ້ຳສືບຕໍ່ກັນມາເລື້ອຍໆ ແບບເປັນເລື່ອງປົກກະຕິຂອງເຂົາ. ຜູ້ໃດມີລູກສາວ ເຂົາກໍເອົາໄວ້ຂາຍ ເຂົ້າໃຈບໍ່ລະ? ແຕ່ກີ້ເຂົາເອົາໄວ້ຂາຍເດ້ ນັ້ນແຫຼະ ເພາະວ່າບັງຄັບຄົນອື່ນໃຫ້ຂາຍໂຕມັ້ງ. ນີ້ຄືເຫດຂອງມັນທີ່ມີຄວາມເປັນມາ ແລ້ວກໍເຮັດສືບຕໍ່ກັນມາເປັນຕາລຸ້ນປູ່ຍ່າຕາຍາຍເລີຍ ນັ້ນແຫຼະ ບັງຄັບກັນມາແບບນັ້ນ. ບາດນີ້ມາຕົກຕົວເອງ ຕົວເອງກໍເລີຍເປັນເໝືອນເລື່ອງທຳມະດາ ບໍ່ແມ່ນເລື່ອງບັງຄັບ ເປັນເລື່ອງປົກກະຕິຫັ້ນນະ. ໄປພາກເໜືອຈັ່ງຊີ້ ພໍ່ແມ່ເຂົາມາເອີ້ນເອົາໂລດເດ້ ເຂົາຈະເອີ້ນໂລດ ເຂົາຈະເອີ້ນເຮົາໄປແອ່ວເອົາກັນໂລດ ຮູ້ຈັກບໍ່ລະ? ບໍ່ແພງເດ້ ນັ້ນແຫຼະ 14 15 ປີ ໂອ້ຍ ມັນກະນ້ອຍໂພດເນາະ. ຖ້າຕັດສິນນີ້ຄື ຖ້າຕັດສິນ ໂອ້ຍ 25 26 ຂຶ້ນໄປນັ້ນກະໄຄແດ່ ຈັ່ງພໍວ່າເປັນຜູ້ສາວແດ່ເນາະ. 14 15 ຍ່ຽວໃສ່ບ່ອນຢູ່ ໄປແຫຍບຍ່ຽວມັນເນາະ. ຖ້າຕັດສິນນີ້ໄດ້ການ ຕັດສິນນີ້ເນາະ. ນັ້ນແຫຼະ ນັ້ນຄືເລື່ອງຂອງກຳ ລ້ວນແລ້ວແຕ່ເກີດຈາກຄວາມເຫັນຜິດນະ. ດຽວນີ້ຈັກຊິມີບໍ່ມີ ມັນກໍບໍ່ມີແລ້ວລະ ຖ້າວ່າຕາມເຮົາທ່ຽວໄປ ຕາມເທີນ ຕາມຕ່າງໆຫັ້ນນະ ບໍ່ມີແລ້ວ. ລຳປາງ ລຳພູນ ຊຽງໃໝ່ ຊຽງລາຍ ນ່ານ ພະເຍົາ ຕ່າງໆ ພິດສະນຸໂລກ ຫຍັງ ເຮົາໄປເບິດ. ແລ້ວເຮົາໄປແບບນີ້ມັນບໍ່ມີກໍໄດ້. ກໍໄປເຫັນຢູ່ ອັນເຂົາແກ້ຜ້າອາບນ້ຳ ໂອ້ຍ ຄັກກະຕາສິນ. ເຂົາແກ້ຜ້າອາບນ້ຳຫ້າຫົກຄົນພຸ້ນ. ນັ້ນແຫຼະ ກໍເຫັນຢູ່ ເຂົາກໍເອີ້ນເຮົາຫຼິ້ນນຳຊ້ຳຕົວະ. ຈັ່ງຊັ້ນແຫຼະ ກໍມີຄືກັນ ມີຢູ່. ຈັກຊິຂອງຈິງຂອງປອມກໍບໍ່ຮູ້ລະ ແຕ່ມັນກາງເວັນເດ້ ຈັກບໍ່ລະ ມີສຽງຫົວເລາະຢອກກັນ ສາດບິດນ້ຳໃສ່ກັນ ຫົວອິອິອິ ຄິກໆ ແຄກໆ ຢູ່ນັ້ນນາ. ກໍເລີຍໄປເບິ່ງ ບໍ່ນຸ່ງຜ້າຈັກຄົນ ມັນມີແຕ່ເດັກນ້ອຍນັ້ນລະ 18 19 ປີນັ້ນນະ ຫຼືວ່າກູເຖົ້າຄືສູ ຜູ້ສາວເຮົາມັນຕ້ອງລຸ້ນ 50 ເນາະ ຈັ່ງຊິເປັນຜູ້ສາວໄດ້ ນອກນັ້ນບໍ່ແມ່ນນ້ອຍ ຫຼືວ່າເຮົາເຖົ້າເນາະ ບໍ່ໄດ້ໜຸ່ມຢູ່ຕະຫຼອດຄືຕາສິນເດ້ ຕາສິນລາວໜຸ່ມ. ກໍຊິເປັນຂອງຈິງນັ້ນແຫຼະ ເຂົາກໍໃສ່ເສື້ອຜ້າ ເຂົາກໍເມືອເຮືອນເຂົາຢູ່ ຈັ່ງຊັ້ນແຫຼະ. ຖ້າວ່າກາງຄືນເປັນຄົນລະຢ່າງຢູ່ ຖ້າກາງຄືນ ກາງຄືນຢູ່ກາງປ່າກໍເລິກໆ ອັນນັ້ນກໍມັນໃກ້ບ້ານຢູ່ປະມານ 3-4 ກິໂລຢູ່ ອັນນັ້ນ ພໍຮູ້ພໍເຫັນ ພໍກະວ່າ ເຂົາອາດຊິມາສວນລຳໄຍ ສວນຫຍັງເຂົານະ ເຂົາປູກບັກລຳໄຍ ເຂົາປູກໝາກອີ່ຫຍັງ ລິ້ນຈີ່ເຂົາຢູ່ ແຖວນັ້ນມີຢູ່ນະ. ລາງເທື່ອກໍໄປກິນໝາກລຳໄຍເຂົາຢູ່ ກິນບໍ່ໄດ້ລັກດອກເວີຍ ເອົາມາໃຫ້ບັກຫຼາຍກອງຊຸນປູນຢູ່ ໃຜຊິໄປກິນຫຼາຍປານນັ້ນ ໝາກສອງໝາກກັນເທົ່ານັ້ນແຫຼະ. ນັ້ນແຫຼະ ແບບນີ້ກໍມີ. ນີ້ພູດເຖິງເຂົາວ່າໂທດຂອງມິດສາທິດຖິ ບຸກຄົນຜູ້ໄມ່ຮູ້ຕາມຄວາມເປັນຈິງ ແລ້ວກໍໃຊ້ຊີວິດທີ່ໄມ່ເປັນຕາມຄວາມເປັນຈິງ ເປັນບຸກຄົນຜູ້ຍັງລະຄວາມເຫັນຄວາມເຊື່ອໄມ່ໄດ້ ເອີ້ນວ່າໂທດຂອງມິດສາທິດຖິ ທີ່ສົມຮູ້ຮ່ວມຄິດ ແລ້ວໄປເກີດເປັນກຸ່ມເປັນກ້ອນກັນ ຢູ່ຕ່າງປະເທດຈັ່ງຊີ້ ຜູ້ຍິງເອົາຜົວໄດ້ເຈັດຄົນກໍມີ ນີ້ອີກແບບໜຶ່ງ. ແລ້ວກໍຜູ້ຍິງທີ່ຖືກແຕ່ງເຂົ້າມາໃນຄອບຄົວນັ້ນ ຕ້ອງເປັນເມຍຂອງຄົນໃນຄອບຄົວທັງເບິດກໍມີ. ທາງອອສກິໂມບາດນີ້ ທາງນັ້ນພໍ່ແມ່ລູກເອົາກັນໄດ້ເບິດ ໃນກັນເລີຍ ແມ່ນຊິແຕ່ງມາເຂົ້າມາທາງໃດກໍຊ່າງ ເອົາກັນໄດ້ເບິດເລີຍກໍມີ. ນີ້ຄືເອີ້ນວ່າໂທດຂອງມິດສາທິດຖິເດີ ເປັນໄປຕ່າງໆນານາ. ຖ້າບໍ່ມີທຳມະນີ້ ເຂົາຊິແຍກອອກໄປໃຫ້ມັນພົ້ນຈາກການເກີດໄດ້ຈັ່ງໃດຫື? ແມ່ນບໍ່ລະ? ຈັ່ງຊັ້ນແຫຼະ ມັນຫຼາຍແບບ ມະນຸດຖ້ຳ ມະນຸດນ້ຳແຂງ ມັນນີ້ມີຈິງໆເດ້. ຄືວ່າລະ ວານກໍບໍ່ໄດ້ເອົາໂທລະສັບໄປຖ່າຍນຳເນາະ ຖ່າຍນຳກໍຊິວ່າກູເຮັດເອົາອີກລະ. ເໝືອນກັນກັບສະຫວັນຕ່າງໆ ເໝືອນກັນກັບນະລົກຕ່າງໆນະ. ຖ້າເຮົາມີໄດ້ໄປຖ່າຍໄວ້ຈັ່ງຊີ້ ເຂົາກໍຊິວ່າເຮົາເຮັດເອົາອີກເນາະ. ສະນັ້ນກໍຊ່າງມັນເຖາະ ຄິດຈັ່ງໃດກໍແລ້ວແຕ່ ແຕ່ພະພຸດທະເຈົ້ານີ້ເປັນສິ່ງທີ່ເກີດໄດ້ຍາກພໍແຮງແລ້ວ ແລ້ວກໍເກີດມາມາກຍິ່ງກວ່າເມັດຊາຍໃນທະເລທັງສີ່ພ້ອມ. ເຮົາຊິສະອອນຫຍັງ? ເຮົາຊິຈຳເປັນຫຍັງຊິຕ້ອງໄປອະທິບາຍລາຍບຸກຄົນ? ເຮົາກໍເທດລວມໄປໂລດລະບາດນີ້ ແມ່ນບໍ່ລະ? ບໍ່ຈຳເປັນຕ້ອງໄປອະທິບາຍໃຫ້ຜູ້ໃດມາເຂົ້າໃຈ. ພະພຸດທະເຈົ້ານີ້ສຸດຍອດແລ້ວ ເຮົາບໍ່ໄດ້ເສດສ້ຽວຝຸ່ນຂອງເພິ່ນແລ້ວ. ແຕ່ສິ່ງທັງຫຼາຍເຫຼົ່ານັ້ນ ຄົນທັງຫຼາຍເຫຼົ່ານັ້ນ ຄົນຜູ້ນັ້ນຕ້ອງປະຕິບັດເອງຄືເກົ່າແມເນາະ. ແລ້ວຄຳຖາມນັ້ນຄຳຖາມນີ້ ເອົາເຫດຜົນມາດູຊິ ມຶງບໍ່ໄດ້ແມ່ນຄົນສຳຄັນຈັກເມັດ ແມ່ນບໍ່ລະ? ຫຼືຄົນທີ່ຖາມຈຸກໆຈິກໆເຂົ້າມາເພື່ອທົດສອບທົດລອງຫຍັງກໍແລ້ວແຕ່ ວ່າຫຼົງວ່ານັ້ນວ່ານີ້ ໄອ້ຜູ້ບໍ່ຫຼົງຄືບໍ່ບວດບຸ ເນາະ? ໂອ້ ຜູ້ຮູ້ຄືບໍ່ບວດ ແມ່ນບໍ່ລະ? ວ່າແຕ່ເຮົາຫຼົງນັ້ນຫຼົງນີ້ ຫຍັງເຂົາເອີ້ນ ອະລະຫັນໂຊຊຽວບໍ? ອະລະຫັນຕິກຕັອກບໍ? ສູເດ້ເປັນຜູ້ໃສ່ຊື່ໃຫ້ກູ ແມ່ນບໍ່ລະ? ກູບໍ່ໄດ້ວ່າກູເປັນອະລະຫັນຈັກເທື່ອ ກູບໍ່ເປັນຫຍັງຈັກຢ່າງ ກູເປັນຫຍັງກູກໍຍັງບໍ່ຮູ້ຢູ່ເນາະ. ກູກໍດ່າຄົນອີກ ຖ້າດ່າໝາມັນກໍບໍ່ຮູ້ເລື່ອງເວີຍ ກໍດ່າແມ່ງຄົນຕົວະ ຈັ່ງຊັ້ນແຫຼະ. ກູບໍ່ໄດ້ວ່າກູເປັນອະລະຫັນເດ້ ມີແຕ່ສູໄດ້ວ່າໃຫ້ກູເປັນ. ກູບໍ່ເປັນຫຍັງເລີຍ ກູຍັງມັກຜູ້ສາວຢູ່ ກູຢາກໄດ້ເມຍອີກຈັກ 1,800,000 ພຸ້ນ ແຕ່ວ່າຕ້ອງເອົາງາມໆເດ້ເນາະ ກໍງາມເຈົ້າຂອງລະວ່າ. ກໍຍັງເວົ້າຢູ່ ເວົ້າຫາແມ່ງບໍ່ ລູກເຂົາອີແຕດໝາ. ນັ້ນແຫຼະ ມັນບໍ່ໄດ້ງຶດເດ້ ພະເຈົ້າຊິໄປອະທິບາຍຄວາມນັ້ນຄວາມນີ້ໃຫ້ຄົນຟັງ. ພາສາຄົນເຮົາຍັງເວົ້າຢູ່ເລື້ອຍຢູ່ ພາສາຄົນນະ. ຄົນເຮົາບໍ່ແມ່ນແຕ່ວ່າຊິກຳເກົ່າລ່ວມມາເດ້ ກຳໃໝ່ກໍມີ ເຂົ້າໃຈບໍ່ລະ? ນັ້ນແຫຼະ ສ້າງກຳໃໝ່ກໍມີ. ເຮົາຈຶ່ງບໍ່ໄດ້ງຶດ ໃຫ້ທຸກຄົນໝັ້ນໃຈໃນ ຖ້າຊິໝັ້ນໃຈ ຖ້າຊິສັດທາເດ້ ໃຫ້ສັດທາຫຼັກທຳຂອງພຸດທະເຈົ້າເດ້. ພຸດທະເຈົ້າສອນຫຍັງ? ພະເຈົ້າສອນທຸກ, ສອນເລື່ອງທຸກ, ສອນເລື່ອງສາເຫດແຫ່ງທຸກ, ສອນເລື່ອງວິທີການອອກຈາກທຸກ, ສອນເລື່ອງດັບທຸກ, ດັບການເກີດ ພີ້ເດ້ ພຸດທະເຈົ້າສອນ ໃຊ່ບໍ່ລະ? ນີ້ແນະ ຫົວໃຈໃຫຍ່ມັນຢູ່ນີ້ໜຶ່ງນະ. ກໍຝຶກຫັດປະຕິບັດເອົາຂອງໃຜຂອງມັນຕົວະ ຊິໄປອະທິບາຍຫາແມ່ຫຍັງ ແມ່ນບໍ່ລະ? ແລ້ວເຮົາຈຶ່ງບໍ່ໄດ້ງຶດ ພຸດທະເຈົ້າເກີດມາເທົ່າໃດລ້ານພະອົງແລ້ວ. ຖືວ່າໃຫ້ທຸກຄົນຖ້າໝັ້ນໃຈເຊື່ອ ຖ້າມີຄວາມເຊື່ອກໍເຊື່ອຕົວເອງເດ້ ເຊື່ອຕົວເອງວ່ານີ້ບໍ່ເກີນກວ່າເຫດທີ່ເຮົາສາມາດທຳໄດ້ ເຮົາເຮັດໄດ້ ໃຫ້ໝັ້ນໃຈຕົນເອງ ມັກແປດ ອະລິຍະສັດສີ່ ນັ້ນແຫຼະ ບໍ່ໄດ້ໃຫ້ມາສັດທາບຸກຄົນເດ້ ແມ່ນບໍ່ລະ? ນັ້ນແຫຼະ ຂໍຄົນທີ່ສັດທາ ຫຼື ມີຄວາມເຊື່ອກ່ຽວກັບເທວະນິຍົມຕ່າງໆ ເທບະເຈົ້າແຕ່ລະອົງ ແຕ່ລະສາສະໜາ ແມ່ນບໍ່ລະ? ຫຼາຍຄັກເນາະ ມີຮອດເທບພະເຈົ້າເຮັງເກຍ ເທບພະເຈົ້າໜ້າຈາກໍມີ. ໂອ້ຍ ແລ້ວມັນເກີດຂຶ້ນມາໃໝ່ເລື້ອຍໆ ຄືວ່າລະມັນເກີດໃໝ່ ເຂົາເລີຍຕັ້ງຊື່ຂຶ້ນມາເລື້ອຍໆໃໝ່ ນັ້ນແຫຼະ. ແຕ່ພະອິນ ພະພົມ ເທບເທວະດາ ຊື່ວ່າຈັ່ງຊັ້ນຈັ່ງຊີ້ ມັນກໍຫຼາຍຄັກແລ້ວເນາະ. ເຮົາກໍຍັງບໍ່ໄດ້ໄປສົນໃຈ ສິ່ງສັກສິດຕ່າງໆໝູ່ນີ້ ນີ້ເປັນຄວາມເຊື່ອເດ້ ມັນບໍ່ແມ່ນຄວາມຈິງເດ້ນະ. ເອົາມາ ແມ້ແຕ່ທັງຄົນທີ່ເຂົ້າມາໄຫວ້ພະ ຫຼືເຂົ້າມາໃນສະຖານທຳຕ່າງໆ ມາໄຫວ້ພະພຸດທະເຈົ້າ ໄຫວ້ພະພຸດທະຮູບ ກໍໄຫວ້ເພາະວ່າຊິໄປຂໍ ຂໍໃຫ້ເພິ່ນດົນບັນດານຄວາມສົມຫວັງໃຫ້ຕົວເອງ ຂໍດົນບັນດານສົມຫວັງດ້ວຍຄວາມຮັກກໍມີ ດ້ວຍຍົດຖາບັນດາສັກກໍມີ ດ້ວຍການເງິນການງານກໍມີ ເຫັນບໍ່ລະ? ນັ້ນລະເອີ້ນວ່າມິດສາ ຈັກບໍ່ລະ? ບໍ່ໄດ້ເຂົ້າໃຈອີ່ຫຍັງ ມັນຈະເຮັດຈັ່ງໃດມັນຊິອອກໄດ້ບັດນີ້? ເລື່ອງຂໍເລກຂໍຫວຍນຳເພິ່ນອີກ ແມ່ນບໍ່ລະ? ຈັ່ງຊັ້ນແຫຼະ ສະໄໝນັ້ນມັນອອກຫວຍແລ້ວບໍ່? ບໍ່ໄດ້ອອກນະ ເຮັດຈັ່ງໃດເພິ່ນຊິໄປຮູ້? ເພິ່ນບໍ່ໄດ້ໄປສອນແນວໝູ່ນີ້ ແລ້ວກໍນັບ ເດ ພວກທີ່ມີຄວາມເຊື່ອວ່າ ເອົາສິ່ງເຫຼົ່ານີ້ມາປ້ອງກັນ ປືນ ໜັງໜຽວ ຫຼືລຽກຊັບ ເມດຕາມະຫານິຍົມ ໂດຍມີຄວາມເຊື່ອວ່າພະພຸດທະເຈົ້າລຽກຊັບມັ້ງ ເມດຕາມະຫານິຍົມມັ້ງ ດົນບັນດານຄວາມລ່ຳລວຍມັ້ງ ນີ້ກໍເປັນຄວາມເຫັນຜິດ ເຂົ້າໃຈບໍ່ລະ? ພວກມີຄວາມເຊື່ອປະເພດດຽວກັນແບບນີ້ ກຳຕົວນີ້ຊິຈຳແນກແຈກອອກໄປ ໄປຢູ່ຕາມເທບພະເຈົ້າຕ່າງໆນະ ມັນຈຶ່ງແຍກອອກເປັນສາສະໜານັ້ນສາສະໜານີ້ ມີຄວາມເຫັນວ່າສິ່ງສັກສິດດົນບັນດານມັ້ງ ສ່ວນເຫັນພະເຈົ້າດົນບັນດານ ແລະ ສິ່ງສັກສິດກໍເດ້ ນັ້ນແຫຼະ ຈະຍັງວ່າຢູ່ ຕາບໃດທີ່ເຮົາໄປຍື່ນມືຂໍຄວາມຊ່ວຍເຫຼືອຈາກບຸກຄົນຜູ້ອື່ນ ຕາບນັ້ນຢ່າຫວັງວ່າຕົວເອງຈະພົ້ນຈາກທຸກທັງປວງ ແມ່ນບໍ່ລະ? ລໍຄອຍຄວາມຫວັງໃຫ້ແຕ່ຜູ້ອື່ນດົນບັນດານໃຫ້ແໝ. ຄຳສອນພຸດທະເຈົ້າບໍ່ແມ່ນແນວນັ້ນ. ສັດໂລກເປັນໄປຕາມກຳ ຢາກໄດ້ຫຍັງເຮັດເອົາ. ເຈົ້າເຮັດມາເລວ ເຈົ້າກໍໄດ້ເລວລະ ເຈົ້າເຮັດໄປດີ ເຈົ້າກໍໄດ້ດີ ເຫັນບໍ່ລະ? ນີ້ຕ່າງຫາກ ນັ້ນແຫຼະ. ຂະໜາດວ່າເຮັດດີເຮັດເລວ ມັນກໍຍັງມີແຍກເຂົ້າມາອີກວ່າ ເປັນມິດສາມັ້ງ ເປັນສຳມາມັ້ງເດ້ບາດນີ້ ເຫັນບໍ່ລະ? ນີ້ແຫຼະ ຈຶ່ງວ່າຟັງເລື້ອຍໆ ທຳແປວ່າຄວາມຈິງຂອງທຸກຊີວິດສັບພະສັດ. ຖ້າເຮົາຟັງແລ້ວເຮົານ້ອມເຂົ້າມາໃສ່ປະສົບການຊີວິດຈິງຂອງເຮົາເອງ ເຮົາກໍຊິຄ່ອຍໆຍອມຮັບ ຮຽກວ່າຍອມຮັບຄວາມຈິງ ບໍ່ແມ່ນຍອມຮັບອັນອື່ນເດ້. ກໍຍັງເວົ້າຢູ່ເລື້ອຍໆ ໂລກນີ້ຖ້າມັນດົນບັນດານກັນໄດ້ ມັນຂໍກັນໄດ້ຈິງໆ ມັນບໍ່ມີຄົນທຸກເດ້. ບໍ່ມີຜູ້ໃດທຸກຍາກລຳບາກເລີຍ ມີສະເໝີກັນ ໄມ່ມີຄົນເຈັບ ຄົນແກ່ ຄົນປ່ວຍ ບໍ່ມີການພັດພາກ. ໃຜກໍບໍ່ຢາກຕາຍ ກໍຂໍບໍ່ໃຫ້ຕາຍເນາະ. ໃຜກໍບໍ່ຢາກໃຫ້ຜົວເມຍໃຜຕາຍ ລູກເຕົ້າໃຜຕາຍ ພໍ່ແມ່ໃຜຕາຍ ຜູ້ໃດກໍຊິໄປຂໍພະເຈົ້າໄວ້ຄືກັນຕົວະ ແມ່ນບໍ່ລະ? ແລ້ວກໍບໍ່ມີຄົນພິການພ້ອມ ຕາບອດຫູໜວກບໍ່ມີ. ແລ້ວຈັ່ງຊັ້ນລະ ຖ້າມັນຂໍໄດ້ ສັດໂລກເປັນໄປຕາມກຳ ຕົວເອງກະທຳມາແລ້ວ ຕົວເອງປະໝາດເອງ ສົມມຸດວ່າແຂນຂາຫັກ ຕົວເອງກໍປະໝາດເອງ ແມ່ນບໍ່ລະ? ຂັບລົດລົງເອງ ຫຼືວ່າເມົາເຫຼົ້າເມົາຢາໄປຕີກັນເອງ ຖືກມີດຕີລັນຟັນແທງກັນ ເຂົາເອົາງອນບັກຈົກເຄາະຂາແຂ້ງຫັກ ໄດ້ຕັດຖິ້ມຈັ່ງຊີ້ ແນ່ ກໍຂຶ້ນຢູ່ກັບຕົວເອງເດ້ລະ ແມ່ນບໍ່? ນັ້ນແຫຼະ ມັນມີເຍອະ. ອີກຫຼາຍ ກຳຈຳແນກແຍກສັດໃຫ້ເປັນນົກ ໃຫ້ເປັນປາ ໃຫ້ເປັນໝາ ເປັນສັດຕ່າງໆ ນີ້ເປັນອະຈິນໄຕ ໄຫຼເລິກເຂົ້າໄປເລື້ອຍເດ້ພວກນີ້ ເຫັນບໍ່ລະ? ແລ້ວໝາກໍໄປເກີດໃນກຸ່ມໝາ ໃນສະຖານທີ່ນັ້ນ ປະເທດນັ້ນໆເດ້. ຄຳວ່າປະຕິຮູປະເທນີ້ ແປວ່າປະເທດອັນສົມຄວນ ຫຼື ອະປະຕິຮູປະເທນີ້ ໝາຍເຖິງປະເທດອັນໄມ່ສົມຄວນໜຶ່ງ ບໍ່ແມ່ນປະເທດໄທ ອາເມລິກາ ພະມ້າ ລາວເດ້. ໝາຍເຖິງສະຖານທີ່ນັ້ນໆ ທີ່ມີການກະທຳກຳຮ່ວມກັນ. ກຳທີ່ຮ່ວມກັນໝາຍເຖິງເຈດຕະນາໂດຍສົມຮູ້ຮ່ວມຄິດຮ່ວມກັນ. ເຈດຕະນາຄືໂຕກຳ ສຳເລັດດ້ວຍອາລົມຄວາມຮູ້ສຶກດຽວກັນ ລວມແລ້ວກໍໄປເກີດນຳກັນ. ຕົວຢ່າງ ເວລາເຂົາຄອມເມັນ ສະແດງຄວາມຄິດເຫັນ ພະອົງນີ້ເຮົາບໍ່ຮູ້ຈັກ ໃຊ່ບໍ່ລະ? ບາດນີ້ເວລາເຂົາສື່ຂ່າວອອກມາ ໃຫ້ຄອມເມັນດ່າ ດ່າໄປນຳກັນ ດ່າໄປນຳກັນ. ຄົນຜູ້ນີ້ຢູ່ກຸງເທບ ຄົນຜູ້ໜຶ່ງຢູ່ໂຄລາດ ຢູ່ທົ່ວສາລະທິດ ຢູ່ຕ່າງປະເທດກໍຕາມ ແຕ່ວ່າເຈດຕະນາກຳຮ່ວມກັນ ມີຄວາມເຫັນດຽວກັນ ດ່ານຳກັນ ແລ້ວຄົນພວກນີ້ຊິໄປເກີດຮ່ວມກັນ ຮູ້ຈັກບໍ່ລະ? ໄປເກີດຮ່ວມກັນ ໄປເກີດໃນແດນມິດສາທິດຖິເໝືອນກັນ ໄປເກີດໃນທີ່ໂຫດຮ້າຍເໝືອນກັນ ໄປເກີດຕາມອາລົມທີ່ເຈົ້າຂອງສະແດງອອກມາ. ນັ້ນລະຕົວຕົນທີ່ແທ້ຈິງ ສະແດງອອກມາ ສຶກໄປເຖາະ ຈັກໃສ່ໃຫ້ມັນແດກ ແມ່ນບໍ່ລະ? ຈັບມັນເຂົ້າຄຸກໄປຊະ ຈັ່ງຊີ້ນາ ເລວລະຍຳ ຈັ່ງຊີ້ນາ. ຄວາມເຫັນສົມຮູ້ຮ່ວມຄິດຮ່ວມກັນຊິໄຫຼມາ ບໍ່ສູນຫາຍໄປໃນ. ເຂົ້າໃຈບໍ່ນີ້? ມັນເໝືອນກັບກະເປົາ ຫຼືກະບອກໄມ້ໄຜ່ນີ້ ເຈົ້າດ່າເຂົາແລ້ວ ມັນກໍຊິທັບໄວ້ ມັນຈົດບັນທຶກໄວ້ໂດຍຂອງມັນເອງ. ທັບໄວ້ປຶບ ມື້ອື່ນດ່າໃໝ່ ທັບໄວ້ ທັບ ທັບ ທັບຂຶ້ນໄປເລື້ອຍ. ຄືເຮົາຢອດກ້ອນຫີນລົງໃນລຳໄມ້ໄຜ່ນີ້ນາ ຢອດລົງໄປ ຢອດລົງໄປ ອາລົມນີ້ກໍຢອດລົງໄປ ອາລົມນີ້ຢອດລົງໄປ ລົງໄປ ແຕ່ລະມື້ແຕ່ລະເວັນ ຊິເປັນຊ່ວງເປັນເວລາທີ່ຮ່ວມດ່ານຳກັນ ທີ່ຮ່ວມຄວາມຄິດເຫັນດຽວກັນ ຄວາມຄິດເຫັນເລວ. ນີ້ລະຈຶ່ງບອກວ່າ ການໃຫ້ຜົນຂອງກຳນັ້ນ ມັນສະຫຼັບຊັບຊ້ອນຢູ່ເດ້ ບໍ່ແມ່ນວ່າຊິໃຫ້ຜົນມື້ອື່ນມື້ຮືນີ້ເດ້. ຄົນທີ່ເກີດມາໃນຊາດນີ້ ເປັນຄົນດີເຫຼືອເກີນ ແຕ່ວ່າຖືກເອົາປຽບ ຖືກລັງແກ ແລ້ວກໍຖືກອຸບັດຕິເຫດ ເຮັດໃຫ້ບາດເຈັບ ເຮັດໃຫ້ພິການ ຈົນຕາຍກໍມີ. ບາດນີ້ເຮົາມາເບິ່ງ ເຫຼືອຕົນເດ້ ມັນເປັນຄົນດີເດ້ ບໍ່ບຽດບຽນ ບໍ່ລັກໃຜເດ້. ອ້າວ 100 ຊາດ ຫຼື ລ້ານຊາດທີ່ແລ້ວ ຈັ່ງມາໃຫ້ຜົນກໍມີ. ອັນນີ້ແຫຼະຈຶ່ງບອກວ່າມັນເປັນອະຈິນໄຕ. ຖ້າຊິຈຳແນກແຈກອອກໃຫ້ມັນເບິດ ຄືເວົ້າໃຫ້ມັນໂດຍລະອຽດລະອຽດ ກຳນົດຄືນັກຂ່າວຖາມເອົາຄຳຕອບເລີຍ ມັນຍາກຢູ່. ຈັກວ່າລະ ນັ້ນແຫຼະ ອະສົງໄຂທີ່ແລ້ວພຸ້ນກໍມີ. ເສດກຳຂອງພະໂມກຄັນລາລັບນີ້ ບໍ່ແມ່ນແຄ່ວ່າສີ່ອະສົງໄຂນີ້ເດ້ ພຸ້ນກ່ອນໜ້ານັ້ນອີກ ຈັກບໍ່ນີ້ ທີ່ເພິ່ນຂ້າພໍ່ຂ້າແມ່ເພິ່ນນັ້ນນະ ຂະໜາດບໍ່ໄດ້ຂ້າຕາຍເດ້ນັ້ນນະ ຮູ້ຈັກບໍ່? ບໍ່ໄດ້ຂ້າຕາຍເດ້ນັ້ນນະ. ເມຍເພິ່ນເປັນຜູ້ລຳຄານວາງແຜນ ວ່າພໍ່ກັບແມ່ນັ້ນເຮັດເລາະເທາະ ເຮັດນັ້ນເຮັດນີ້ ເອົາໄປມາເລີຍເຊື່ອເມຍເຕີຍ ເລີຍຕົວະວ່າ ປາ ຊິພາໄປຫາຍາດ ໃຫ້ຂັບກຽນໄປເຖິງລະຫວ່າງປ່າແຫ່ງໜຶ່ງ ຕີປ່າປົວປະປົວປະ ຂ້າມັນ ຂ້າມັນ ໂຈນມາແລ້ວ ສະແດງວ່າເປັນຄືໂຈນມາແລ້ວນັ້ນນະ. ຕັ້ງແຕ່ເຈົ້າຂອງເຮັດເອົາ ຮ້ອງເອົາເອງນັ້ນລະ ຕີປົວປະປົວປະ. ທາງພໍ່ກັບແມ່ນະ ລູກເອີຍ ພໍ່ກັບແມ່ກໍແກ່ຊະລາແລ້ວ ຕາກໍບອດ ເປັນພາລະຂອງລູກ ລູກຈົ່ງໜີໄປເສຍເຖີດ. ສຳນຶກໄດ້ຕົວະ ສຳນຶກໄດ້. ໂອ້ຍ ແຕ່ວ່າກໍບໍ່ປາກເດ້ວ່າເຈົ້າຂອງເຮັດ ເຫັນບໍ່ລະ? ນັ້ນແຫຼ້ວ ກັບມາວ່າລູກໄດ້ໄລ່ໂຈນໜີໄປແລ້ວນັ້ນ ບໍ່ໄຫວແລ້ວ ໄປຕໍ່ບໍ່ໄຫວ ພາພໍ່ກັບແມ່ກັບບ້ານນະ. ພໍກັບບ້ານແລ້ວ ເມຍເຫັນອັນຂີ່ກຽນມາແລ້ວ ເອົ້າ ຄືຍັງຢູ່ ຄືບໍ່ຂ້າ ກໍໂຕນເຮືອນໜີຕົວະຫັ້ນ ເມຍຜູ້ນັ້ນກໍດີ ນັ້ນແຫຼ້ວ. ຊາດນີ້ກໍໂດຍອະກຸສົນລະກຳກໍມາເປັນໂສເພນີເດ້ ຊື່ວ່າຈັ່ງໃດບຸ ລືມອີກຊື່ອີກລະ ໂສເພນີຜູ້ເຄີຍເປັນເມຍພະໂມກຄັນລານີ້ນາ ທີ່ເຂົ້າໄປຍົວະຍວນເພິ່ນໃນທີ່ປາສາດນັ້ນນະ. ນາງຫຍັງນໍ ນາງຫຍັງກໍຊ່າງຫົວມັນດອກ ມັນລືມຊື່ ມັນຫຼາຍ ຊື່ຫຼາຍ. ກໍມີ ແບບນີ້ກໍມີ ບໍ່ແມ່ນແຄ່ນີ້ເດ້ ມັນບໍ່ແມ່ນແຄ່ນ້ອຍໆເດ້. ແລ້ວກໍຖືກຂ້າຕາຍມາທຸກ 500 ຊາດອີກ ຈະວ່ານັ້ນ ຖືກຂ້າຕາຍມາຈົນຄົບ ນີ້ເປັນຊາດທີ 500 ເປັນຊາດທີ່ເພິ່ນບຳເພັນພຽນຢ່າງຍິ່ງยวດເດ້ ຈະວ່ານີ້. ຕໍ່ເຂົ້າມາທຳຄວາມດີແລ້ວ ກໍກຳທີ່ເຈົ້າຂອງເຮັດໄວ້ລະ ໂດນຂັດຂວາງ ໂດນກັ່ນແກ້ງ ໂດນທຸກຢ່າງ ໄຫຼມາເລື້ອຍ ທຸກຂ້າຕາຍ ຈົນເຖິງ 500 ຊາດ. ຊາດນີ້ເປັນຊາດສຸດທ້າຍໃນທຸກຂ້າຕາຍ 500 ຊາດ. ແລ້ວວ່າບໍ່ແມ່ນກຳໃນອະສົງໄຂນີ້ເດ້ ກຳອະສົງໄຂທີ່ຜ່ານມານານແລ້ວເດ້. ຈັ່ງຊັ້ນແລ້ວ ການໃຫ້ຜົນຂອງກຳມັນບໍ່ທຳມະດາ. ບາງຊາດກໍໄປເກີດເປັນມານ ກັບສະໄໝຂອງພະພຸດທະເຈົ້າວິປັດສີຕົວະ. ພະສຸລະພີເປັນສາວົກຂອງພະສາສະດາ ເພິ່ນເປັນມານ ເພິ່ນໄປເຂົ້າຊ່ອງຫູມັ້ງ ເຂົ້າປາກ ກໍເຮັດໜັກທ້ອງມັ້ງຕົວະ ໂດຍຢາກທົດລອງລິດ ບໍ່ໄດ້ມີເຈດຕະນາຊິຂ້າດອກ. ພະສາສະດາເຫຼືອບຕາເບິ່ງ ສ້ຽວຕາດຽວ ອອກຈາກພະສາສະດາວິປັດສີເທົ່ານັ້ນ ລົງນະລົກພຸ້ນຕົວະ. ບໍ່ໄດ້ລົງໜ້ອຍເດ້ ລົງນະລົກກັບໜຶ່ງ ທຳມະດາບໍ່? ນັ້ນແຫຼະ ໄປຕໍ່ແຍ່ຫຍັງກັບພະອະລິຍະເຈົ້າ ພະອະລະຫັນຕະເຈົ້າ ເປັນສາວົກຂອງພະພຸດທະເຈົ້າອົງນັ້ນຊ້ຳຕົວະ. ນີ້ຄືກຳຂອງພະໂມກຄັນລາ ມັນລົງກັບໜຶ່ງ ຕົກນະລົກຢູ່ໜຶ່ງກັບ ນັບວັນນັບເດືອນບໍ່ໄດ້ຢູ່ເນາະ. ຊິວ່າແບບໃດແລ້ວ ຂະໜາດນັ້ນເດ້. ນັ້ນແຫຼະ ກໍແບບຊັ້ນແຫຼະ ຊິວ່າແບບໃດ ເລື່ອງຂອງກຳ ກັບຊິສັ້ນຊິຍາວກໍບໍ່ມີຜູ້ໃດປະເມີນໄດ້ ນອກຈາກພະພຸດທະເຈົ້າເນາະ. ເພິ່ນກໍປະເມີນປະມານໃຫ້ຢູ່ເດ້ລະ ອຸປະມາອຸປະໄມໃຫ້ເດ້ລະ ພູເຂົາສູງ 500 ໂຍດ ພູເຂົາຫີນພ້ອມ ຄືຊິເປັນຫີນດຳແກຣນິດພຸ້ນລະເນາະ ຫີນທີ່ແຂງທີ່ສຸດພຸ້ນລະເນາະ. 100 ປີໄວ້ນາງຟ້ານາງສະຫວັນ ຊິເອົາຜ້າສະໄບມາປາດ ມາກວາດເທື່ອໜຶ່ງ ຈົນກວ່າວ່າພູເຂົາຫີນນັ້ນຊິລຽບສະເໝີກັນກັບພື້ນດິນນະ ເອີ້ນວ່າກັບໜຶ່ງພະນະ. ໂອ້ຍ ຍາວແມ່ງ ປານກູໄປເນາະ. ຊັ້ນແລ້ວ ຫຼາຍຢູ່ເດ້ບາດນີ້. ຊາດນີ້ເພິ່ນກໍຖືກອະກຸສົນລະກຳໃຫ້ຜົນເພິ່ນຄືກັນເດ້. ເພິ່ນເດີນຈົງກົມນັ້ນນີ້ ຮູ້ສຶກມື້ນີ້ຄືເປັນໜ່ວງໆໜັກຄໍເນາະ ກູເປັນຮູ້ສຶກອຶດອັດໜັກໃນທ້ອງເນາະເດ້. ນັ້ນແຫຼະ ຂະໜາດນັ້ນເພິ່ນກໍຍັງໄດ້ຮັບຢູ່ເດ້ ເສດກຳມັນນັ້ນ. ທູສີມານ ຕະກີ້ເພິ່ນຊື່ວ່າທູສີ ທູສີມານ. ບັດນີ້ຫຼານຂອງເພິ່ນທີ່ເພິ່ນເຄີຍສອນໃຫ້ສະແດງລິດ ຫຼືວ່າໄປທຳລາຍຄົນອື່ນ ຫຼານເພິ່ນເອງເດ້ນີ້ ກັບມາເຮັດໃສ່ເພິ່ນເອງ. ແຕ່ວ່າບໍ່ແມ່ນຫຼານຊາດນີ້ ຫຼານຕາອັນພຸ້ນລະ ກັບທີ່ແລ້ວພຸ້ນລະ ມາເຮັດໃສ່ເພິ່ນເອງ. ບອກວ່າ ດູກ່ອນມານ ເທີຈົ່ງອອກມາເຖີ ສິ່ງທັງຫຼາຍທັງປວງທີ່ເທີທຳນັ້ນ ເຮົານັ້ນແຫຼະເປັນຜູ້ສອນເທີ ຈົ່ງອອກມາເສຍຈາກຊ່ອງທ້ອງແຫ່ງເຮົາ ນັ້ນ. ຈັ່ງຊັ້ນແລ້ວ ເຈົ້າຂອງສອນເຂົາເຮັດເອງ ມັນກໍຍ້ອນມາຫາຕົວເອງແໝ ນັ້ນແຫຼະ. ຢ່າງວ່ານະ ກໍຊິເວົ້າຢ່າງໜຶ່ງ ຄົນທີ່ປາດຖະໜາພະນິບພານໃນຊາດນີ້ ມານຊິໃສ່ເຕັມທີ່ ຢາກວ່າ ມານຊິຂັດຂວາງເຕັມທີ່ເດ້. ພວກເຈົ້າຢ້ານຢູ່ບໍ່ລະ? ຢ້ານກໍຕາຍ ກໍຊິຢ້ານເຮັດຫຍັງເນາະ? ຈະຊິໄປຫຼົບໝ່ອງໃດ ໝ່ອງຢ້ານ ມັນເປັນຕາຢ້ານແໝເນາະ. ເວົ້າປຽບທຽບອຸປະມາໄວ້ໃຫ້ຟັງວ່າ ຄົນທີ່ປະຕິບັດທຳ ມີຄວາມປາດຖະໜາພະນິບພານ ມານຈັກເຂົ້າຂວາງເຕັມທີ່ ເຂົ້າຂັດຂວາງເຕັມທີ່ເລີຍ. ເລີ່ມຕົ້ນແລກແຕ່ຄິດຊິມາວັດພຸ້ນລະ ຜົວຫຼືເມຍກໍແລ້ວແຕ່ຂັດຂວາງ ນັ້ນລະມານຂອງໃຜຂອງມັນ. ລູກໝູ່ນີ້ກໍແມ່ນ ສັດລ້ຽງກໍແມ່ນ. ບາງຄົນຊິມາປະຕິບັດທຳກໍມາບໍ່ໄດ້ ເປັນຫ່ວງໝາ ໂອ້ຍ ກູງຶດຫຼາຍ ເປັນຫ່ວງໝາ. ອຸ້ຍ ຕາຍຕອນນັ້ນ ຢ່າລືມເດ້ ໄປເປັນໝາເດ້ ຊິບອກໃຫ້. ດີບໍ່ດີລົງນະລົກກ່ອນ. ໝາຊື່ໆກໍຊິຕາຍນຳມັນແໝເນາະ. ພວກເຈົ້າຊິເສຍເວລາເປັນກັບເປັນກັນ ດີບໍ່ດີເລີຍຕໍ່ເຖີດອອກໄປ ເລີຍເຖີດໄປເຖິງອະສົງໄຂພຸ້ນ ລອງເບິ່ງແໝ. ອັນພວກມີຄວາມຜູກພັນກັບສັດເດຍລະສານນະ ຕ້ອງເບິ່ງເທື່ອໜ້າ ມັນສຳຄັນກັບຈິດວິນຍານເຈົ້າຂອງເຖິງຂະໜາດນັ້ນພຸ້ນບໍ? ສ່ຳຊິມາບວດມາປະຕິບັດທຳນະ ໄປບໍ່ໄດ້ ເປັນຫ່ວງໝາ ເນາະ. ຊິເອົາໝາມາລ້ຽງກໍບໍ່ໄດ້ ຫຼວງພໍ່ນີ້ບໍ່ມັກໝາ ຈັກບໍ່ລະ? ຊັ້ນແລ້ວ ບໍ່ມັກກໍບໍ່ແມ່ນວ່າໄປຕີໄປຂ້າດອກ ແຕ່ວ່າຢ່າເອົາມາເປັນພິເສດອີ່ຫຍັງເຖາະເນາະ. ອັນແລ້ວ ເປັນຄວາມຈິງ ຫຼາຍໆຄົນໄດ້ເປັນຫ່ວງໝາ ແມ່ນວ່າຊັ້ນ. ມັນສຳຄັນກັບ ຍິ່ງກວ່າທຳມະ ມັນສຳຄັນຍິ່ງກວ່າ ອັນນັ້ນບໍ ໃຫ້ມັນຕາຍກ່ອນຈັ່ງມາ ວ່າຊີ້ນະ. ຕາຍກ່ອນໝາ ລະວັງດີໆ ຊິໄປເປັນເຫັບໝາ. ໄປເຫັນເຫັບໝາ ໝັດໝາແດ່ ພໍດີເປັນເຫັບໝາ ຖືກເຂົາຢາເບື່ອຂ້າ ສູນໃຫ້ເຂົາລົງນະລົກຊ້ຳ. ເຂົາເອົາແປ້ງໝານັ້ນໄປໂລຍ ມັນຕາຍ. ມັນຈື່ໄດ້ຢູ່ເດ້ ຈິດມັນກໍມີຄວາມຄິດຈິດໃຈຄືກັນແມ່ນບໍ່ລະ? ສູນໃຫ້ ພໍດີກັບໃຈຂາດ ສູນໃຫ້ຄົນເອົາແປ້ງເອົາຫຍັງໄປນັ້ນໝາ ຕາຍຊ້ຳ ລົງນະລົກຊ້ຳ. ຢ່າຫວັງວ່າຈະໄດ້ມາງ່າຍໆ ບາດນີ້ມັນປີ້ນປ່ຽນຢູ່ໃນພໍສ່ຳນັ້ນ. ເປັນຫ່ວງໝາບໍ ເປັນຫ່ວງແມວບໍ? ໂອ້ ມັນລະສຳຄັນຄັກຂະໜາດເລີຍ ກັບການທີ່ນຳຕົນເອງອອກຈາກທຸກ. ໝາບໍ່ໄດ້ນຳອອກຈາກທຸກເດ້ ທຸກກວ່າເກົ່າອີກ. ນີ້ແຫຼະຄວາມເຫັນຜິດກໍແມ່ນ ຄວາມທີ່ຕັດອາໄລອີ່ຫຍັງບໍ່ໄດ້. ປາເມຍປາຜົວຄັນໄດ້ຢູ່ ແຕ່ປາໝາບໍ່ໄດ້ນະ. ໂອ້ຍ ມີເດ້ ເປັນຫຍັງຊິບໍ່ມີ? ມີ. ຄືເພິ່ນມາເວົ້າໃຫ້ຟັງມື້ນັ້ນແຫຼະ ເພິ່ນກໍຢາກມາຢູ່ ຫາກເປັນຫ່ວງໝາ ລ້ຽງໝາສອງໂຕ. ໂອ້ຍ ໄປເກີດເປັນໝັດໝາໃຫ້ກູແດ່ແມ້. ເປັນຊັ້ນແລ້ວ ເປັນຫ່ວງໝາ ເປັນຫ່ວງແມວ ຖິ້ມບໍ່ໄດ້ ປະບໍ່ໄດ້ ໄດ້ລ້ຽງກັນແລ້ວ ກັບສັດສ່ຳນັ້ນກໍຍັງຜູກພັນຂະໜາດນັ້ນ ເຂົ້າໃຈບໍ່? ຊິວ່າອີ່ຫຍັງກັບຄົນ ທີ່ມັນເວົ້າກັນຮູ້ເລື່ອງ. ຄວາມຮັກກໍເໝືອນກັນ ຄວາມກຽດກໍເໝືອນກັນ. ກຽດຄົນກໍກຽດເຂົ້າກະດູກດຳ ແມ່ນບໍ່ຊັ້ນ? ຮັກຄົນກໍຮັກເຂົ້າກະດູກຂາວຄືກັນຫັ້ນແຫຼະ ຈັກ ເບິ່ງດູມັນບໍ່ທຳມະດາເດ້ ຄວາມຮັກຄວາມອາໄລ ຈັ່ງຊັ້ນແຫຼະ. ທີ່ໃຫ້ໄນຍະແຕ່ລະຄົນ ແຕ່ລະຄົນ ຫຼືພະພຸດທະເຈົ້າເພິ່ນໃຫ້ໄນຍະມານີ້ ໂອ້ຍ ມັນທຳມະດາເດ້. ລະຫວ່າງໄຟໄໝ້ຫົວເຈົ້າຂອງຢູ່ນີ້ ສົມມຸດວ່າເຂົາເທນ້ຳມັນໄຟໄໝ້ຫົວບຶບ ກັບການທີ່ຮູ້ອະລິຍະສັດສີ່ ເຈົ້າຊິເອົາຫຍັງ? ນັ້ນ ເບິ່ງພະພຸດທະເຈົ້າເພິ່ນໃຫ້ໄນຍະ ແມ່ນບໍ່? ຄົນເຮົາມັນຮ້ອນ ມັນກໍຊິດັບໄຟຫັ້ນຕົວະເນາະ ແມ່ນບໍ່ລະ? ຢ່າລືມ ຂະນະໄຟທີ່ໄໝ້ຫົວນັ້ນກໍຊິຕາຍພ້ອມກັບຂະນະທີ່ຮູ້ອະລິຍະສັດສີ່ກໍຊິຕາຍພ້ອມກັນນີ້ ເຂົ້າໃຈບໍ່ລະ? ພວກເຈົ້າຊິເລືອກຫຍັງ? ພວກເຈົ້າຊິເລືອກດັບໄຟບໍ? ໂອ້ຍ ມັນຈັກລ້ານເປີເຊັນພຸ້ນແລ້ວເນາະ ເລືອກດັບໄຟ. ດັບໄຟພວກເຈົ້າມີຊີວິດລອດ ແຕ່ວ່າໄຟໄໝ້ຫົວ ແຕ່ວ່າຮູ້ອະລິຍະສັດສີ່ພວກເຈົ້າຕາຍ. ເບິ່ງມັນທຳມະດາບໍ ທີ່ເພິ່ນນຳມາປຽບທຽບ? ຄືເຮົາມາປຽບທຽບນີ້ແຫຼະ. ອັນນີ້ເພິ່ນບໍ່ໄດ້ປຽບທຽບ ແຕ່ວ່າເຮົາຂຶ້ນມາຕັ້ງຂໍ້ປຽບທຽບເອງ. ພວກເຈົ້າກຳລັງອຸ້ມລູກນ້ອຍຢູ່ນີ້ ຂວບ 1 2 ເດືອນ ຫຼື 8 9 ເດືອນ ມັນກຳລັງອູອີອູອີຢູ່ນີ້ເນາະ ອຸ້ມຢູ່ນີ້. ໄຟກໍໄໝ້ມາຈາກ 1 ກິໂລ ເສືອກໍມີ ຊ້າງກໍມີ ງູກໍມີ ຈໍລະເຂ້ກໍມີ. ແລ້ວໃນຊ່ວງຂະນະສ່ຽວດຽວນັ້ນ ລົດນິບພານຊິແລ່ນມາຮັບພວກເຈົ້າ. ພວກເຈົ້າຕ້ອງຖິ້ມລູກນ້ອຍພວກເຈົ້າ ກະໂດດຂຶ້ນລົດນິບພານເລີຍທັນທີ. ມັນຕ້ອງເດັດດ່ຽວຂະໜາດນັ້ນເດ້ ມັນຈຶ່ງເປັນໄປໄດ້ ໃຊ່ບໍ່ລະ? ບໍ່ແມ່ນແລ້ວ ກູກໍຊິແລ່ນໜີລົດນິບພານນັ້ນແລ້ວ ຍາຍກ່ຽວວ່າ. ໂອ້ຍ ບໍ່ເອົາເດ້ ເພິ່ນວ່າ ກໍຊິອຸ້ມອີນ້ອຍໆແລ້ວ ອີໃບເຂົ້າ ຫຼືອີໃບຫຍ້າ ໃບຫຍ້າຄາເນາະ. ວ້າຍ ຢ່າມາທາງນີ້ ຢ່າມາທາງນີ້ ກໍຊິອຸ້ມລູກນ້ອຍແລ່ນໜີ. ເສືອກໍແລ່ນນຳກັດອີກເນາະ ຊິໂຕນລົງນ້ຳ ຈໍລະເຂ້ກໍເຕັມຢູ່ເທິງງູ ໄຟກໍໄໝ້ມາອີກ. ລົດນິບພານມາຊົ່ວຂະນະດຽວນີ້ ແຕ່ວ່າຕ້ອງໄປຜູ້ດຽວເດ້ເນາະ. ອັນນີ້ບໍ່ແມ່ນພະພຸດທະເຈົ້າໃຫ້ໄນຍະ ເຮົານີ້ລະໃຫ້ເອົາເອງ. ເໝືອນກັນ ຄືປຽບທຽບ ພະພຸດທະເຈົ້າເພິ່ນໃຫ້ໄນຍະ ຂະນະທີ່ໄຟກຳລັງໄໝ້ຫົວ ພ້ອມກັບການຮູ້ອະລິຍະສັດສີ່ ແລ້ວເທີເສຍຊີວິດ ເທີຈະເອົາອະໄລກ່ອນ? ເຂົ້າໃຈບໍ່ນີ້? ແຕ່ວ່ານີ້ຮູ້ອະລິຍະສັດສີ່ ກັບໄມ່ຈຳເປັນຕ້ອງຮູ້ອະລິຍະສັດສີ່ ແຕ່ດັບໄຟໄໝ້ຫົວໄດ້ ແຕ່ເທີຍັງມີຊີວິດຢູ່ ຈະເອົາຫຍັງ? ໂອ້ຍ ມັນກໍເອົາທັງມີຊີວິດຢູ່ພຸ້ນລະເນາະ. ນັ້ນແຫຼະ ແລ້ວກໍທ່ຽວເກີດທ່ຽວຕາຍຢູ່ຫັ້ນຕົວະ. ແຕ່ຄົນຮູ້ແຈ້ງອະລິຍະສັດສີ່ແລ້ວມັນຈະໄປໃສ? ມັນກໍບໍ່ມາເກີດຕົວະ ມັນກໍຕາຍເທື່ອດຽວ ເຈັບກໍເຈັບເທື່ອດຽວ ປວດເທື່ອດຽວ ຮ້ອນເທື່ອດຽວ ຕາຍເທື່ອດຽວ. ອັນນັ້ນຄືໃຫ້ໄນຍະແຕ່ລະອັນ. ບາງຄົນກໍວ່າໃຈດຳ ໃຈດີມັນກໍເກີດນຳເຂົາຕົວະເນາະ. ຄັນນຳ ເກີດນຳໝູນຳໝານຳແມວນຳປູນຳປາກໍເກີດໄປ ກໍແລ້ວແຕ່ເດ້. ເພິ່ນໃຫ້ໄນຍະຊື່ໆເດ້ ບໍ່ແມ່ນໃຫ້ມາດ່າກູແໝ ແມ່ນບໍ່ລະ? ກູດ່າຄືນເຈັບແສບກວ່າສູດ່າເດ້ ກູງັດໂຄດດ່າອອກມາໂລດ. ດຽວເຂົາອີແຕດໝາໂລດເດ້. ບໍ່ໄດ້ເງິນໃຜເດ້. ນັ້ນແຫຼະ ຈຶ່ງບອກວ່າ ຫຼາຍໆຢ່າງເຮົາບໍ່ຈຳເປັນຕ້ອງໄປອະທິບາຍໃຫ້ຜູ້ນັ້ນຜູ້ນີ້ມາເຂົ້າໃຈຕົນເອງ. ນັ້ນຄືຕົວຕົນຂອງເຮົາເອງ. ໃຫ້ທຽບແບບນີ້ໂລດ. ທຽບເພື່ອໃຫ້ມັນຕັດອອກຈາກຄວາມກັງວົນ, ຢ້ານເຂົາຊັງບະ, ຢ້ານເຂົາບໍ່ຮັກບະ, ຢ້ານເຂົາບໍ່ເຫຼື້ອມໃສສັດທາຕົວເອງບະ, ແມ່ນບໍ່ລະ? ໂອ້ຍ ເຫຼື້ອມໃສສັດທາ ບໍ່ເຫຼື້ອມໃສສັດທາ ມັນກໍບໍ່ໄດ້ຫຼຸດພົ້ນເພາະວ່າຄົນມີສັດທາເຮົາເດ້. ແລ້ວກໍມັນກໍບໍ່ໄດ້ຫຼຸດພົ້ນເພາະວ່າຄົນດ່າເຮົາອີກ ຈັກວ່າລະ? ທຽບຢ່າງສູງສຸດໂລດກໍໄດ້. ພຸດທະເຈົ້ານີ້ເກີດຂຶ້ນມາມາກມາຍ ຫາປະມານໄມ່ໄດ້ແລ້ວນະ. ພະອົງຮັ່ງວິເສດກວ່າເຮົາອີກ, ພະອົງຮັ່ງປະເສີດກວ່າເຮົາອີກ, ພະອົງຮັ່ງສັ່ງສອນເວໄນຍະສັດມາມາກກວ່າເຮົາອີກ. ສັດທັງຫຼາຍ ເມື່ອເຂົາບໍ່ປະຕິບັດຕາມ ບໍ່ກະທຳຕາມ ເຂົາກໍຕົກຄ້າງຄືເກົ່າຄືເຮົານີ້ແຫຼະ. ແລ້ວເຮົາກໍຊິງຶດຫາແມ່ງຫຍັງແມ່ນບໍ່ລະ? ກໍຈັ່ງຊັ້ນຕົວະ ບອກວ່າບໍ່ຈຳເປັນຕ້ອງໄປອະທິບາຍຂະຫຍາຍຄວາມໃຫ້ຄົນມາເຂົ້າໃຈດອກ. ໃຜຊິສັດທາບໍ່ສັດທາກໍຊ່າງເຂົາແໝ. ບຸກຄົນຜູ້ສັດທາ ບຸກຄົນຜູ້ອວຍພອນເຮົາ ເຮົາກໍບໍ່ໄດ້ຫຼຸດພົ້ນ ເພາະວ່າບຸກຄົນສັດທາແມ້ກະທັ່ງອວຍພອນ ເຂົ້າໃຈບໍ່ລະ? ບຸກຄົນຜູ້ສາບແຊ່ງ ຫຼືພະຍາຍາມຊິທຳລາຍຫຍັງກໍແລ້ວແຕ່ ເຮົາກໍບໍ່ໄດ້ຫຼຸດພົ້ນຍ້ອນຜູ້ນີ້ເດ້ລະ. ນັ້ນແຫຼະ ນ້ອມເຂົ້າມາໃສ່ຕົນເອງໂລດ. ຄຳວ່າມິດສາທິດຖິມີໂທດມາກ. ຍາມໃດພວກເຈົ້າຊິອອກຈາກການວຽນວ່າຍຕາຍເກີດໄດ້? ເພາະຄວາມບໍ່ເຊື່ອ ຈະເສືອກໄປເຊື່ອແນວບໍ່ເປັນຕາເຊື່ອບາດນີ້ເນາະ. ບໍ່ເຊື່ອຕົວເອງ, ບໍ່ເຊື່ອຄວາມຈິງ, ບໍ່ເຊື່ອຊີວິດເຈົ້າຂອງເອງ, ບໍ່ເຊື່ອການກະທຳໃນຕົນເອງ. ໄປຫາເຊື່ອອີ່ຫຍັງດົນບັນດານ? ຖ້າມັນດົນບັນດານໄດ້ຈິງໆ ໂອ້ຍ ມັນບໍ່ມີຂໍທານດອກ. ໂອ້ຍ ມີຄົນເຖົ້າພ້ອມ, ໃຜກໍບໍ່ຢາກເຖົ້າ. ສາທຸ ຜູ້ຂ້າໜຸ່ມຈັ່ງຊີ້ເດີ. ບໍ່ໃຫ້ເຈັບ ບໍ່ໃຫ້ປວດ ບໍ່ໃຫ້ປ່ວຍ ບໍ່ໃຫ້ພັດພາກອີກ ກໍເປັນໄປບໍ່ໄດ້. ຫາງເທື່ອມັນຊັງກັນ ມັນກໍຢາກໃຫ້ອີ່ນັ້ນຕາຍ ອີ່ນີ້ຕາຍຢູ່ເນາະ. ຂໍສິ່ງສັກສິດໃຫ້ຂ້າຄົນກໍໄດ້ ທຳມະດາບໍ? ໂອ້ຍ ຂ້າມັນຕາຍໄດ້ແມ້ ວ່າເດ້. ຜີກໍບໍ່ມາເອົາ ຍັກກໍບໍ່ກິນຕັບມັນແນ່ ກໍວ່າເດ້ເນາະ. ຈັ່ງຊີ້ແຫຼ້ວ ນັ້ນແຫຼະ ຫຼາຍຄົນຢູ່ເດີ ເປັນຫ່ວງໝາ ເປັນຫ່ວງແມວ ມາບວດບໍ່ໄດ້ ຢາກບວດຢູ່. ໂອ້ຍ ມັນສຳຄັນກັບອະນາຄົດຂອງຊີວິດ ມັນສຳຄັນກັບວັດຕະສົງສານ ມັນສຳຄັນຂະໜາດນັ້ນບໍ່ເນາະ? ງຶດຄືຫຍັງນີ້ເດ້ ດຽວນີ້ ໂອ້ຍ ເບິດຄຳຊິເວົ້າເນາະ ຕາສິນ ບັກຊຽງຕາຍແລ້ວ ມີແຕ່ວ່າຈັ່ງຊັ້ນຕົວະ ບໍ່ມີແນວຊິເວົ້າລະ. ມັນຕາຍອີ່ຫຼີ ເບິດຄຳຊິເວົ້າເວີຍ. ເທົ່ານັ້ນກະ ປາດໂທ້ ສິ່ງປະເສີດສູງສຸດ ເກີດມາຊິວ່າຊິມາເຫັນແນວຈັ່ງຊີ້ໄດ້ ກັບໄປໃຫ້ຄວາມສົນໃຈໃສ່ໃຈກັບໝາກັບແມວ ກັບໄປໃຫ້ຄວາມສົນໃຈກັບສິ່ງອື່ນ. ເອີ້ນວ່າ ຄືວ່າລະ ຄວາມສຳຄັນຂອງໃຜຂອງມັນ. ທຳນີ້ສຳຄັນກັບເຮົາຢູ່ແລ້ວ ແລ້ວເຮົາພະຍາຍາມຮັກສາທຳ ຮັກສາທຳ ຮູ້ທຳ ເຫັນທຳ ຮັບໃຊ້ທຳ ສົ່ງຕໍ່ທຳ ນຳທຳເຂົ້າສູ່ຈິດໃຈຂອງໝູ່ມະນຸດທັງຫຼາຍນີ້ ຈາກບັດນີ້ ໃຫ້ຄວາມສຳຄັນ ແຕ່ວ່າບໍ່ໃຫ້ຄວາມສຳຄັນ ເຂົ້າໃຈບໍ່ລະ? ເຂົ້າໃຈບໍ່? ໃຫ້ຄວາມສຳຄັນໃນທຳນີ້ ແຕ່ວ່າບໍ່ໄດ້ໃຫ້ຄວາມສຳຄັນກັບໃຜຜູ້ໃດຜູ້ໜຶ່ງໂດຍສະເພາະເຈາະຈົງ ຄືໃຫ້ໄປເລີຍ. ແນະນຳອະທິບາຍໃຫ້ເຂົ້າໃຈ ເຂົ້າໃຈຫຼືບໍ່ເຂົ້າໃຈກະຊ່າງ. ນັ້ນແຫຼະ ກໍເພາະວ່າມັນເຫຼືອຕົນນັ້ນແຫຼະ ກໍຂອງມັນເຫັນອີ່ຫຍັງມາກຍິ່ງກວ່ານັ້ນອີກ. ໄປເກີດເປັນກຸ້ງຢູ່ໃນສະດຽວກັນ ກໍເພາະວ່າມີສົມຮູ້ຮ່ວມຄິດຮ່ວມກັນ ເຂົ້າໃຈບໍ່ລະ? ໄປເກີດເປັນປາຊິວໃນສະດຽວກັນ ໃນບໍ່ນ້ຳດຽວກັນ ຫຼືໃນທະເລດຽວກັນ ໃນຫ້ວຍໜອງຄອງບຶງດຽວກັນ ເພາະວ່າມັນສົມຮູ້ຮ່ວມຄິດນຳກັນເດ້ ແລ້ວກໍໄປຖືກປາໃຫຍ່ກິນໝັ້ງ ເປັນໂລກໝັ້ງ ບໍ່ມີແນວກິນກໍດີ ຫຼາຍຢ່າງ ນັ້ນແຫຼະ. ໂອ້ ມັນທຳມະດາ ບັດນີ້ສົງຄາມ ເຂົາສົງຄາມກັນ ເຂົາຍິງກັນ ເຂົາຖິ້ມລະເບີດນັ້ນນີ້ ເຮົາຫຼຽວເຫັນແຕ່ຄົນເນາະ ເຮົາຫຼຽວເຫັນແຕ່ຄົນວ່າຕາຍ 200 ບາດເຈັບ 300 ແມ່ນບໍ່? ພວກເຈົ້າຮູ້ບໍ່ ສັດກໍຕາຍຫຼາຍກວ່າຄົນອີກ. ເຄີຍຄິດບໍ່? ເອົ້າ ນັ້ນແຫຼະ ເຮົາຄິດເບິ່ງເດີ ເຂົາສົງຄາມກັນ ເຂົາສູ້ກັນ ກໍເພາະວ່າກຳ ຫຼືຈິດເຈດຕະນາທີ່ເຂົາກະທຳຮ່ວມກັນແລ້ວ ໃນການຂັບໄລ່ ທຳຮ້າຍ ທຳລາຍ ຫຼືຂ້າຜູ້ອື່ນ ກັບມາພົບໃນຊາດນີ້ ຕົວເອງກໍຖືກຂັບໄລ່ ທຳຮ້າຍ ທຳລາຍ ໂດນຂ້າເໝືອນກັນ. ຈັ່ງຊັ້ນແລ້ວ ກໍເປັນຈັ່ງຊັ້ນ. ບາດນີ້ມະນຸດກໍຍັງເອົາຕົວເອງບໍ່ລອດ ບໍ່ປອດໄພຂະໜາດນັ້ນ. ເຫຼົ່າສັດນີ້ ເດຍລະສານນີ້ ຕົກຕ່ຳກວ່ານັ້ນອີກ ບໍ່ມີສິດທີ່ຊິໜີ ບໍ່ມີສິດທີ່ຮຽກຮ້ອງອີ່ຫຍັງໄດ້ເລີຍ ແມ່ນບໍ່ລະ? ເຂົາຍິງກັນລະເບີດແຕ່ລະໝ່ອງ ແຕ່ລະໝ່ອງນະ ພວກເຈົ້າວ່າມົດແດງຕາຍບໍ່? ນັ້ນ ສັດທຸກທໍລະມານ ສັດເດຍລະສານທຸກທໍລະມານກວ່າຄົນອີກ. ຄົນກໍຍັງທຸກຂະໜາດນັ້ນ ສັດນີ້ເດຍລະສານກວ່ານັ້ນອີກ ບໍ່ມີສິດຮຽກຮ້ອງອີກ ບໍ່ມີທາງໜີອີກ. ມົດແດງມັນຊິແລ່ນຫັນປານໃດດຽວນີ້? ແຕ່ຄົນແລ່ນບັກຫັນກໍຍັງຖືກປືນຖືກລະເບີດເຂົາຢູ່ແມ. ນັ້ນແຫຼະ ຮຽກວ່າສັດເຫຼົ່ານັ້ນ ເດຍລະສານເຫຼົ່ານັ້ນ ບໍ່ວ່າຊິເປັນໝາ ເປັນລາ ເປັນປວກ ເປັນມົດແດງ ເປັນປາ ເປັນກຸ້ງ ເປັນຫອຍ ເປັນໄສ້ເດືອນ ກິ້ງກື ເປັນແມງມຸມ ເປັນໝັດ ເປັນໄຮ ເຕັມຢູ່ໃນຫັ້ນ ລ້ວນແລ້ວແຕ່ທຳກຳຮ່ວມກັນກັບພວກຜູ້ຄົນທັງຫຼາຍເຫຼົ່ານີ້ ເຂົ້າໃຈບໍ່ລະ? ທຳກຳຮ່ວມກັນເດ້ ມີຈິດເຈດຕະນາສ້າງອະກຸສົລະກຳຮ່ວມກັນ. ພວກທີ່ໜັກກວ່າ ໝາຍເຖິງເດຍລະສານ ບໍ່ມີສິດຮຽກຮ້ອງ ບໍ່ມີສິດຫຍັງເລີຍ. ແຕ່ພວກນີ້ເບົາບາງມາແລ້ວ ເປັນຄົນນີ້ ຖ້າຄົນເຫຼົ່ານີ້ຫັນເຂົ້າສູ່ທຳ ມີສິດພົ້ນ. ຄົນ ຈັກວ່າຄົນຕ່າງປະເທດທີ່ເຂົາຂ້າກັນຢູ່ນັ້ນນະ ແຕ່ຄົນເຫຼົ່ານີ້ເກີດຄວາມເບື່ອໜ່າຍ ໜີເຂົ້າມາຢູ່ໝ່ອງມີທຳ ສຶກສາທຳ ປະຕິບັດທຳ ພົ້ນເດ້. ແຕ່ວ່າສັດນັ້ນບໍ່ພົ້ນ ນີ້ຄືມັນໜັກກວ່າຄົນແລ້ວ ແຕ່ວ່ານີ້ ນັ້ນແລ້ວ ສັດທັງຫຼາຍເຫຼົ່ານັ້ນ ບໍ່ວ່າມ້າ ບໍ່ວ່າໝາ ພວກເຈົ້າວ່າບໍ່ຕາຍຕິສັດ? ບໍ່ມີຜູ້ໃດເວົ້າເດ້ເລື່ອງສັດຕາຍນີ້ເນາະ. ມີແຕ່ວ່າຄົນ ສັດທັງຫຼາຍເຫຼົ່ານັ້ນກໍມີຊະຕາກຳຮ່ວມກັນ ເພາະວ່າພວກເຂົາທຳຈິດເຈດຕະນາ ທຳກຳຮ່ວມກັນ. ມົດແດງຂວາຍນັ້ນ ກຸ່ມນັ້ນ ປວກກຸ່ມນັ້ນ ກໍທຳກຳຮ່ວມກັນກັບຄົນໝູ່ນັ້ນ ແລ້ວມັນຈັ່ງໄປເກີດນຳລວມດຽວກັນ ຢ່າວ່າລະ. ແລ້ວເຄີຍຄິດພໍ້ບໍ່ແນວຈັ່ງຊີ້? ເບິ່ງເຂົາຂ້າກັນຕ່າງປະເທດນັ້ນ ຄືປະເທດເຮົາກັບຂະເໝນໝູ່ນີ້ກໍຂ້າກັນຢູ່ນີ້ແມ່ນບໍ່ລະ? ຄິດວ່າມົດແດງບໍ່ຕາຍຕິ? ຄິດວ່າປວກບໍ່ຕາຍບໍ່? ປາບໍ່ຕາຍບໍ່? ໝູໝາບໍ່ຕາຍຕິ? ນົກໜູບໍ່ຕາຍຕິ? ຕາຍ. ນັ້ນແຫຼະ ລວມແລ້ວແຕ່ເປັນກຳລວມກັນທັງເບິດ. ທຸກຢ່າງມີເຫດເບິດເດ້ ເຫຕຸປັດຈະໂຍເບິດເດ້. ເພາະຊັ້ນເພິ່ນຊິເວົ້າເລື່ອງທຳທັງຫຼາຍຍ່ອມເກີດແຕ່ເຫດ ເມື່ອດັບເຫດແລ້ວ ທຳທັງຫຼາຍຍ່ອມດັບຕາມບໍ? ສິ່ງທັງຫຼາຍທັງປວງທີ່ເຮົາປະສົບພົບມາ ເກີດມາແລ້ວເຈີກັນໝັ້ງ ພັດພາກຈາກກັນໝັ້ງ ໄດ້ໝັ້ງເສຍໝັ້ງ ລ້ວນແລ້ວແຕ່ເກີດຈາກເຫດ ຄືການກະທຳທີ່ເຮົາຮ່ວມກະທຳກັນມາ ຮູ້ຈັກບໍ່? ຖ້າຢຸດເຫດແລ້ວ ຜົນຍ່ອມເກີດຂຶ້ນບໍ່ໄດ້. ເຫດຄືຄວາມຄິດ ຈະວ່າດັ່ງ ກຳນີ້ຄືຈາກຈິດເຈດຕະນາ ຄວາມຄິດໃດໆກໍຊ່າງທີ່ກໍ່ເກີດອາລົມຂຶ້ນແລ້ວ ນັ້ນລະຮຽກວ່າສຳເລັດແລ້ວຊຶ່ງຜົນແຫ່ງກຳ. ມັນຊິທັບໄວ້ ເໝືອນເຮົາເອົາເກົາຫີນໃສ່ບອກໄມ້ໄຜ່ ລອງກະບອກໄມ້ໄຜ່ທ່ອນດຽວສ່ຳນີ້ ຫີນທັບລົງ ທັບລົງ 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 ບາດນີ້ມັນຍາວນານນັບອະສົງໄຂ ໄມ້ໄຜ່ເປັນລຳ ອາດຈະມີຢູ່ 30 ປ່ອງ ຮູ້ຈັກບໍ່? ມັນຊົວະ ຊົວະລົງມາເບິດແລ້ວນີ້ ຫີນທັບມາຕັ້ງແຕ່ປ່ອງແລກຈົນວ່າຮອດ 30 ປ່ອງ ຈັກກຳຕົວໃດໃນປ່ອງທີ 30 ຫຼືປ່ອງທີ 15 ຊິໃຫ້ຜົນກ່ອນ ຈັກວ່າລະ. ການໃຫ້ຜົນຂອງກຳມັນທຳມະດາເດ້. ຄົນຢູ່ຄົນລະທິດລະທາງຫ້າຄົນ ແລ້ວມາຕາຍພ້ອມກັນ ຈັກວ່ານີ້ ນັ້ນແຫຼະ ເພາະສົມຮູ້ຮ່ວມຄິດໃນຂະນະນັ້ນ ມັນມາເກີດຮ່ວມກັນແລ້ວ ເປັນເຫດໃຫ້ເກີດການຕາຍພ້ອມກັນໄດ້. ຜູ້ໜຶ່ງຢູ່ອາເມລິກາ ຜູ້ໜຶ່ງຢູ່ໄທ ຜູ້ໜຶ່ງຢູ່ລາວ ຈັ່ງຊີ້ ຜູ້ໜຶ່ງຢູ່ພະມ້າ ມາລວມກັນ ມາຖືກຂ້າຕາຍພ້ອມກັນກໍມີ ເຂົ້າໃຈບໍ່ລະ? ເພາະເຂົາ ມັນເຖິງເວລາທີ່ເຂົາມາລວມກັນນີ້ ເຂົາເຈດຕະນາລວມກັນ. ນີ້ແຫຼະຈຶ່ງບອກວ່າມັນເປັນອະຈິນໄຕຢູ່ ການໃຫ້ຜົນຂອງກຳ ແມ່ນບໍ່ລະ? 10 ຢ່າງພຸ້ນແຫຼະ ບໍ່ທຳມະດາເດ້. ພວກອຸປະປີລິກະກຳໝູ່ນີ້ ພວກຄະລຸກຳຕ່າງໆ ກຳປາກຄອກໝັ້ງ ກຳໃຫ້ຜົນໃນວັນນີ້ໝັ້ງ ກຳໃຫ້ຜົນໃນພຸ່ງນີ້ໝັ້ງ ກຳໃຫ້ຜົນໃນປີໜ້າ ຫຼືກຳໃຫ້ຜົນໃນຊາດໜ້າ ກຳທີ່ໃຫ້ຜົນໃນອະສົງໄຂໜ້າ ນີ້ເລີຍເອີ້ນວ່າອະຈິນໄຕຢູ່ນະ. ນັ້ນແຫຼະ ພວກເຮົາຟັງມານີ້ ບໍ່ຄິດວ່າກູຊິ ສັດຊາດນີ້ມັນຈົບບໍ່ຫືເນາະ ແມ່ນບໍ່ລະ? ກໍຊິໄປລັບຫາແມ່ມັນຫຍັງ ກຳກໍເລີຍເຮັດມາແລ້ວແໝ ແມ່ນບໍ່ຊັ້ນ? ຖ້າພວກເຈົ້າຢາກພົ້ນຈາກກຳ ພວກເຈົ້າກໍຢ່າຄິດເຖິງເລື່ອງເກົ່າໆຫັ້ນຕົວະ. ຖ້າພວກເຈົ້າຢາກພົ້ນຈາກກຳເກົ່າ ກຳເກົ່າບາງຢ່າງໂດຍສັນຍາ ມັນ ຮູ້ຈັກວ່າມັນທັບໄວ້ແລ້ວນີ້ ແຕ່ວ່າເຮົາລືມມັນແລ້ວ ເພາະມັນອັນໃໝ່ຫຼາຍຂຶ້ນ ຫຼາຍຂຶ້ນ ຫຼາຍຂຶ້ນນະ. ຈັ່ງຊັ້ນແລ້ວ ຄືບໍ່ເຮັດປັດຈຸບັນໃຫ້ມັນສິ້ນສຸດໃນປັດຈຸບັນນີ້ນະ. ຖ້າບໍ່ຢາກຮັບກຳເກົ່າ ນີ້ຈັ່ງບອກວ່າ ກູບໍ່ຮັບແມ່ງເດ້ກຳເກົ່າ. ຮູ້ຈັກບໍ່ລະ? ບໍ່ແມ່ນໂຍນວ່າ ໂອ້ຍ ກຳຂອງກູ ໂຍນໃຫ້ແຕ່ເລື່ອງກຳຫຼາຍ ຟາດເອົາແມ່ງໃໝ່ໂລດເນາະ ວ່າແຕ່ຈຸ້ຍ. ຊິມາ ໂອ້ຍ ອ່ອນແອ ກຳແຕ່ຊາດນັ້ນ ກຳແຕ່ຊາດນີ້ ໂອ້ຍ ບໍ່ໃຊ້ແມ່ງ ກູຈະສ້າງເອົາໃໝ່ເລື້ອຍໆ. ລະອອກໃນປັດຈຸບັນຕົວະ ລະກໍຢູ່ໃນຮູດັງເຮົານີ້ໜຶ່ງເດ້ລະ. ຢູ່ໃນລົມຫາຍໃຈເຮົານີ້ແຫຼະ ຝຶກໄປເລື້ອຍໆ ເລື້ອຍໆຕົວະ. ຢ່າໄປໂວຍວາຍຟູມຟາຍໃຫ້ກັບກຳເກົ່າຫຼາຍ. ກຳເຮົາເຄີຍເຮັດມາເນາະ ເຮົາກໍຕ້ອງຮັບເນາະ ແມ່ນບໍ່? ວ້າຍ ກູກໍເຮັດເອົາໃໝ່ກໍໄດ້ຕົວະ ກູຊິຮັບແມ່ມັນຫຍັງ? ກຳ ບໍ່ຮູ້ຈັກບໍ່? ການໃຫ້ຜົນຂອງກຳແນວໃດວ່າ ອັນ ເວນຍ່ອມລະງັບໂດຍການຂ້າເຈົ້າກຳນາຍເວນເດ້ເຮົາ ຮູ້ຈັກບໍ່ລະ? ເນາະ ຕາສິນ ຄວາມຄິດເຈົ້ານັ້ນແຫຼະ ເຈົ້າກຳນາຍເວນເຈົ້າ. ເຈົ້າໄປຄິດມັນມາ ມັນກໍເປັນໂລດແລ້ວເນາະ. ເຈົ້າບໍ່ຄິດແລ້ວ ເຈົ້າກໍບໍ່ເປັນຕົວະ. ນັ້ນແຫຼ້ວ ຫຼືບໍ່ແມ່ນວ່າຊິໄປອ່ອນແອ ໂອ້ຍ ຊັບສາລະພາບ ເປັນເລື່ອງຂອງກຳ ກຳຂອງກູ. ໂອ້ຍ ກູເຮັດເອົາໃໝ່ກໍໄດ້ເດ້ ບໍ່ຮັບເດ້ກຳເກົ່າ ມີແຕ່ສ້າງເອົາໃໝ່ເນາະ ຕາສິນ. ເຈົ້າຈະຮັບຢູ່ບໍ່? ມັນຫຼາຍເດ້ ພວກທີ່ວ່າ ໂອ້ຍ ຊິໃຊ້ກຳຈົນເບິດພຸ້ນລະ ຈັ່ງຊິເຂົ້ານິບພານ. ເຊີນ ບໍ່ມີທາງ. ລະລຶກເບິ່ງໂລດ ເທົ່າໃດອະສົງໄຂກໍຈົບບໍ່ເປັນ ຈັກມັນຢູ່ໝ່ອງໃດ ຕົ້ນຂອງມັນກໍດີ. ດຽວກໍວ່າໃຫ້ກູອີກລະບາດນີ້ເນາະ ວ່າກູລຶກແມ່ງຮອດ 80 ອະສົງໄຂມັນກໍໄດ້ເດ້. ລະລຶກໄຫຼລົງໄປ ລົງໄປ ໂອ້ຍ ມັນບໍ່ມີໝ່ອງສຸດ ກູຕ້ອງຢຸດໄວ້ກ່ອນ. ບໍ່ແມ່ນວ່າບໍ່ຮູ້ ຮູ້ ເຫັນ ແຕ່ວ່າຈັກຊິໄປຫາຕົ້ນໝ່ອງໃດ ໝາຍເຖິງຕົ້ນກຳເນີດຊີວິດຕ່າງໆ. ບາງຄົນກໍຖາມ ຖ້າໄມ່ຮູ້ຢ່າມາພູດ ມຶງຮູ້ມຶງຄືບໍ່ມາບອກເຂົາຊັ້ນນະເນາະ. ຈັ່ງຊັ້ນແຫຼະ ມຶງຄືບໍ່ບວດຊັ້ນເນາະ. ຕັ້ງແຕ່ອອກຈາກເມຍກໍຍັງອອກບໍ່ໄດ້ຢູ່. ໂອ້ຍ ຈັ່ງຊັ້ນແຫຼະ. ຫຼາຍຢ່າງຈຶ່ງບໍ່ອະທິບາຍດອກ. ອະທິບາຍຫາແມ່ມຶງບໍເນາະ. ມຶງກໍໄປເກີດໃນຫີແມ່ມຶງອີກໂລດ ບັກມັນຖາມຈັ່ງຊັ້ນ ລູກເຂົາອີແຕກໂປກ ຊັ້ນຕົວະ. ວ່າກູຊິສະອອນມຶງຕິ ມຶງສຳຄັນໄປທາງໃດ? ແຕ່ຕົວກູເອງ ກູຍັງບໍ່ໃຫ້ຄວາມສຳຄັນຢູ່ ກູກໍບໍ່ຮູ້ວ່າກູເປັນຫຍັງຄືກັນເນາະ ຕາສິນ. ມື້ນີ້ຕາສິນບໍ່ຖືກດ່າປານໃດເດ້ ແຕ່ວ່າດ່າແລ້ວລະ ດ່າໜ້ອຍໆ. ນັ້ນແຫຼະ ພວກເຈົ້າຢາກອອກຈາກກຳໄດ້ ພວກເຈົ້າກໍພະຍາຍາມຢຸດຄິດໃຫ້ໄດ້ ໂດຍອາໄສລົມຫາຍໃຈນັ້ນແຫຼະ. ບໍ່ຕ້ອງໄປຮັບມັນດອກ ກຳອັນໃດກໍຊ່າງ ຫີແມ່ມັນດອກ. ມັນຈະມາແຕ່ຍາມໃດ ກຳຊາດໃດກໍຊິໄປຖາມຫາມັນເຮັດຫຍັງ? ເຮັດເອົາປັດຈຸບັນຕົວະເນາະ ແມ່ນບໍ່ລະ? ເລື່ອງອະຈິນໄຕ ເລື່ອງຕ່າງໆ ຄືເປັນສິ່ງທີ່ນຳອອກມາເວົ້າຍາກ. ພວກເຈົ້າເຄີຍຟັງບໍ່? ເຂົາສົງຄາມກັນ ເຂົາບໍ່ມີຄົນເວົ້າເລື່ອງໝາຕາຍຢູ່ບໍ່? ລາຕາຍ ມ້າຕາຍມີຢູ່ບໍ່? ຊ້າງຕາຍມີຢູ່ບໍ່? ພະເຈົ້າຕາກຂີ່ມ້າໄປ ເຂົາກໍຍິງມ້າຕາຍ ເຫັນບໍ່? ຄືບໍ່ເວົ້າແດ່ເລື່ອງອັນສັດຕາຍ ເວົ້າແຕ່ເລື່ອງຄົນຕາຍ. ບໍ່ເລີຍໂຕນມັນບໍ່ ອັນມ້າກໍເລີຍ ຊ້າງມື້ນີ້ ຊ້າງກໍຕາຍເດ້ ຖືກປືນຄືກັນເດ້. ນາຍ ເຂົາເອີ້ນຮັກສາຂາຊ້າງສີ່ຄົນ ແປດພຸ້ນເດ້ ບາງຄັ້ງກໍດີ. ນັ້ນແຫຼ້ວ ຕ້ອງໄດ້ຮັກສາຕີນມ້າ ຕີນມ້າມັນແລ່ນບໍ່ທັນ ຈັກບໍ່ ມ້າມັນແລ່ນເລັວ ຊ້າງມັນບໍ່ໄດ້ເລັວ ແຕ່ວ່າມັນມີຢູ່ນາຍທະວານ ນາຍບໍລິບານຂາຊ້າງມັນ ແຕ່ຊ້າງກໍຕາຍຄືກັນ. ຖືກປືນໄຟເຂົາຄືກັນນັ້ນແຫຼະ. ສະໄໝກ່ອນທີ່ບໍ່ທັນມີລະເບີດແບບນີ້ ແບບຮຸນແຮງແບບນີ້ ແນ່ ສັດອື່ນໆກໍຕາຍເດ້ລະ. ລົບກັນ ມົດແດງມັນກຳລັງຫາແນວກິນໄປປ້ອນລູກມັນແຕ່ມັງ ມັນກໍຍັງຖືກ ເຂົາເອົາ ລົບກັນໄປກໍມາກິ້ງທັບກັນຕາຍກໍມີຕົວະ ແມ່ນບໍ່ຊັ້ນ? ຊິວ່າຫຍັງກັບຊຸມື້ນີ້ ລະເບີດຕຶ້ມລົງບາດດຽວ ໂພນປວກນັ້ນຈັກວ່າຕາຍໄປເທົ່າໃດນັ້ນນະເນາະ ປວກຢູ່ໃນໂພນຕາຍເປັນລ້ານ. ມົດແດງ ເປັນໝູ່ເປັນເຫຼົ່າ ບ້ານເຮົາເອີ້ນວ່າຂວຍ ເປັນເຮືອນມັນນັ້ນແຫຼະເນາະ. ຕາຍໄປເທົ່າໃດ ມົດແດງຕາຍເທົ່າໃດ ໄສ້ເດືອນຕາຍໄປເທົ່າໃດ ຍຸງໝູ່ນັ້ນຕາຍໄປເທົ່າໃດ ສາລະພັດພວກຫີນໝູ່ນັ້ນ ມີຜູ້ໃດເວົ້າບໍ່ແນວຈັ່ງຊີ້ເນາະ? ມີແຕ່ເວົ້າເລື່ອງ ໂອ້ຍ ເສຍຊີວິດ 200 ບາດເຈັບອີກ 350 ແມ່ນບໍ່ຊັ້ນ? ກໍບໍ່ເວົ້າເລື່ອງສັດຕາຍ. ນັ້ນເຫັນບໍ່? ເຂົາຈຶ່ງມອງບໍ່ເຫັນມີຄຸນຄ່າເລີຍ ບໍ່ໄດ້ມີຄ່າເລີຍເດ້ ແມ່ນບໍ່ລະ? ຈັ່ງຊັ້ນແຫຼະ ໂອ້ຍ ສະໄໝແຕ່ກີ້ໄປລົບ ຖືກເຂົາລ້ອມອົດຢາກ ຂ້າຊ້າງກິນກໍມີ ຂ້າມ້າກິນກໍມີ ຈັ່ງຊັ້ນແຫຼະ ມັນທຳມະດາບໍ່? ຕາຍບໍ່ລະບັດ? ສະຫຼົດສັງເວດຕົວເອງ. ທຸກຄົນເຄີຍເກີດເປັນຊ້າງ ເປັນມ້າ ເປັນງົວ ເປັນຄວາຍ ເປັນໝູ ເປັນໝາ ເປັນເປັດ ເປັນກາ ເປັນໄກ່ ໄສ້ເດືອນ ກິ້ງກື ແມງງອດ ແມງເງົາ ງູຂຽວ ກ້ຽວກະປອມ ງູກະບະ ງູກະປາ ນົກຂຳບາ ເກີດເປັນເບິດທຸກແນວແລ້ວເດີ ຊິບອກໃຫ້ເດີ. ບໍ່ແມ່ນວ່າແຕ່ຊິເກີດເປັນຄົນທຸກພົບຊາດເດ້. ຄືເຂົາວ່າ ເຂົາຫວັງດີກັບເຮົາ ເຂົາເວົ້າເຮົາດີ ເຮົາເວົ້າວ່າ ຕັ້ງແຕ່ລະລຶກມາໄດ້ 218 ຊາດນີ້ ເຂົາເຂົ້າໃຈວ່າເຮົາເກີດເປັນຄົນເດ້. ກູບໍ່ດີປານນັ້ນ ເຂົ້າໃຈບໍ່ລະ? ກູເກີດເປັນໝາກໍບໍ່ພໍໄດ້ເຊີງເຂົາຂ້າເຄາະຫົວກ່ອນ ກູກິນປີ້ງປາເຂົາ ລາງເທື່ອກໍກິນປີ້ງຂຽດ ປີ້ງກົບເຂົາ. ຈັ່ງຊັ້ນຕົວະ ເກີດເປັນປາຫຼາຍທີ່ສຸດ ບໍ່ພໍຊິໄດ້ໃຫຍ່. ເກີດເປັນປາ ເກີດເປັນກົບ ກົບກໍພໍເປັນກົບໃຫຍ່ ເປັນຕາຮວກ ຫຼືກຳລັງມີຫາງຂຶ້ນມາຈັກໜ່ອຍ ເຂົາກໍມາສອນເອົາຊ້ຳ. ໂອ້ຍ ຢ່າຫວັງດີກັບກູຫຼາຍ ກູແມ່ນຄົນດີ. ມິໜ້າລະພູດຢ່າງນັ້ນດ້ວຍ ມັນວ່າ ໂອ້ຍ ປາດຄໍຖິ້ມພຸ້ນແຫຼ້ວ ບໍ່ວ່າຖ້າພູດຊື່ໆແຫຼ້ວ ມຶງລອງເບິ່ງ ມຶງມາຫາກູ ລອງມາແມ້ ມຶງຢາກຕາຍ. ກູບໍ່ໄດ້ໃຈດີປານນັ້ນເດ້ເນາະ ຕາສິນ ໃຈຮ້າຍເດ້ເຮົາ. ເວນຍ່ອມລະງັບດ້ວຍການຂ້າເຈົ້າກຳນາຍເວນເດ້. ຈະເລັດໂຕນເຂົາຢູ່ດອກ ທີ່ເຂົາ ໂອ້ຍ ຮຽນທຳມະມາແທນທີ່ຊິເອົາໄປຊຳລະຕົວເອງ ກັບເອົາມາຈັບຜິດ ແລ້ວໄປຂົ່ມເຫງຜູ້ອື່ນ ແມ່ນບໍ່? ຂົ່ມເຫງເດ້ ບັກ ປທ 9 ກໍຄືກັນ ເກົ້າພໍ່ເກົ້າແມ່ມຶງບໍ? ໂອ້ຍ ຈົບປະລິນຍາພ້ອມເດ້ ກູບໍ່ເຫັນວ່າຊິໄປສ້າງປະໂຫຍດໝ່ອງໃດ. ແຕ່ວ່າກໍຊິວ່າສ້າງເດ້ເນາະ ເອົາ ສ້າງກໍສ້າງ ສ້າງມຶງກໍສ້າງໄປຕົວະ ມຶງຊິມາທຳລາຍເຈົ້າຂອງເຮັດຫຍັງເນາະ? ທຳລາຍຜູ້ອື່ນຄືທຳລາຍຕົວເອງ ໃສ່ຮ້າຍຜູ້ອື່ນຄືໃສ່ຮ້າຍຕົວເອງເດ້. ກູບໍ່ໄດ້ເຈັບໃຈເດ້ ເພາະກູບໍ່ມີໃຈ. ແລ້ວ ຢ່າມອງກູດີຫຼາຍ ມອງໃໝ່. ມິໜ້າລະ ຈຶ່ງເກີດເປັນໝາຕັ້ງຫຼາຍຊາດ ມຶງກໍເວົ້າໄປໃນຕົວະ ອີຫ່າໜ້າໃຫຍ່ ອີເປັນໂລກກະດູກຜຸກໍເລີຍເນາະ. ເວົ້າໄປຫຼາຍໆແໝ ເວົ້າຈັກ 700 800 ກໍເວົ້າໄປຕົວະ. ກູກໍບໍ່ໄດ້ເກີດປານນັ້ນ ຫ່າມຶງ. ເປັນປາຫຼາຍກວ່າ ແຕ່ມຶງຢາກສະໃຈ ມຶງກໍບອກວ່າກູເປັນໝາຫຼາຍໆຕົວະເນາະ ແມ່ນບໍ່ຊັ້ນ? ນັ້ນແຫຼະ ວ່າເຮົາຊິງຶດໄດ້ບຸ. ມັນບໍ່ເຄີຍເຂົ້າປ່າຈັກເທື່ອ ມັນຊິຮູ້ຈັກແມ່ມັນຫຍັງ. ຢູ່ແຕ່ຂ້າງຜົວນັ້ນ ຜົວມັນກໍຊິເຊີງມັນຢູ່ບໍ່? ເຂົາບໍ່ອາເຫຍືອງບໍ່ເນາະ? ໂອ້ຍ ເນາະ ມຶງບໍ່ຢ້ານມຶງຕິດໂລກເປັນພິດບໍ? ເຂົາເອີ້ນຫຍັງເນາະ? ໂອ້ຍ ລືມ ຄິດບໍ່ອອກ. ແຕ່ເສຍດາຍເນາະ ຕາສິນ. ຈັ່ງຊັ້ນແຫຼະ ປາມັນໂລດ ຜົວມັນກໍເລີຍ ປາມັນໂລດ. ມຶງຊິຕົກຕ່ຳເດ້ ມຶງຊິຖືກນັ້ນເດ້ ອອກໂລດ. ພວກຮຽນທຳມະມາຄອຍຈັບຜິດຜູ້ອື່ນນັ້ນນະ ແທນທີ່ຊິໄປຊຳລະເຈົ້າຂອງເອງ ແມ່ນບໍ່ລະ? ຮຽນມາຫາແມ່ມຶງບໍ ຮຽນແນວນັ້ນ? ປທ 9 ກໍຊ່າງ ປະລິນຍາໃດກໍຊ່າງ ມີແຕ່ພວກຮຽນສູງໆນະ ໂກງຄົນ ດ່າຄົນ ຢ່າງແຍບຍົນແຍບຄາຍ ແມ່ນບໍ່? ພະຍານາຍລາວຈະໄປໂກງໃຜ? ລາວບໍ່ໄດ້ຈົບຫຍັງເດ້ ຈົບ ປ.4 ເນາະ. ພວກນີ້ບໍ່ໄດ້ຮຽນຈົບສູງ ບໍ່ໄດ້ຈົບນັກທຳຕີໂທເອກ ບໍ່ໄດ້ຈົບ ປທ ພ້ອມ ບໍ່ໄດ້ຈົບປະລິນຍາພ້ອມ. ເຮັດນາຫາຢູ່ຫາກິນ ແຕ່ວ່າສ້າງກຸຕິວິຫານສາລາໃຫ້ຄົນໄດ້ຢູ່ນີ້ 200 300 ເຂົ້າໄປແລ້ວນີ້ ເຫັນບໍ່ລະ? ພະຍານາຍ ແມ່ໃຫຍ່ຄຳໃດລາວກໍປູກບັກພິກ ບັກຫູກ ບັກເຂືອ. ພໍດີດຽວນີ້ມີລູກນ້ອງມາ ແມ່ໃຫຍ່ນາງ ແມ່ໃຫຍ່ສີ ມາພໍເສຍຫຍ້າໃຫ້ ຄົນງານເຖົ້າ ຈັ່ງຊັ້ນແຫຼ້ວ. ເຂົາຍັງດີກວ່າພວກຮຽນສູງໆເດ້. ແຕ່ຄົນຮຽນສູງໆເດ້ ມີຍົດຖາບັນດາສັກ ຕຳແໜ່ງອຳນາດໄດ້ໂກງເນາະ. ຊິປະຕິບັດຫາແມ່ມຶງບໍ? ນອນຢູ່ໃນຫ້ອງແອພຸ້ນ. ຈັ່ງຊັ້ນແຫຼະ ບັດຊິໄດ້ເວົ້າລະເນາະ. ຫຼາຍຢ່າງ ຖ້າຊິເວົ້າເລື່ອງ ຫັນເຂົ້າມາເລື່ອງພຸດທະສາສະໜານະ ຄົນທີ່ສືບພຸດທະສາສະໜາ ສືບໄດ້ແທ້ໆ ຄືສາສະນະບຸກຄົນ. ບຸກຄົນເດ້ເປັນຜູ້ນຳທາງມານີ້ ບຸກຄົນເດ້ເປັນຜູ້ຖ່າຍທອດໃນທຳມະຂອງພຸດທະເຈົ້າມາຕະຫຼອດ. ໝາຍເຖິງບຸກຄົນທີ່ບວດ ຜູ້ບວດມັນຊິໄປສືບພະແມ່ງຫຍັງເດ້ ເວົ້າແຫວງເຕັມໆໂລດ. ລອງບໍ່ມີພະເນນເບິ່ງດູ ມຶງຊິເອົາຫຍັງໄປທຽບເນາະ. ຈັ່ງຊັ້ນລະເວີຍ ໄປຮຽນມາຈາກໃສ ວ່າຮຽນນຳພະນຳເນນ ທີ່ເຂົາເຈົ້າສືບມາເລື້ອຍໆເນາະ. ຍິ່ງພະຊຸມື້ນີ້ ບໍ່ວ່າພະດອກວ່າ ຍິ່ງພິກສຸນັກບວດຊຸມື້ນີ້ ເປັນບ້າຫຼົງໄຫຼໄປນຳຍົດຖາບັນດາສັກ ເປັນບ້າໄປນຳຍົດ. ໂອ້ຍ ຈັກຊິວ່າແມ່ງຈັ່ງໃດລະ. ພະມ້ານັ້ນແໜ້ນໜາຖາວອນເດ້ ເພາະວ່າເຂົາເຈົ້າບໍ່ມີຕຳແໜ່ງ ບໍ່ມີພະຄູ ບໍ່ມີພະທຳ ບໍ່ມີພະສັງຄະລາດ ບໍ່ມີພະ ໂອ້ ພະຜູ້ຂີ້ແມ່ງຫຍັງແດ່ລະ ບໍ່ມີ. ເຂົາເຈົ້າບໍ່ມີເງິນເດືອນ ເຂົາເຈົ້າບໍ່ແມ່ນຂ້າລາຊະການ ບໍ່ເປັນເຈົ້າພະນັກງານຂອງລັດອີກ. ນີ້ເຂົາເຈົ້າຈຶ່ງໜັກແໜ້ນ ເຫັນບໍ່ ໃນອະພິທຳພວກນີ້ ເຂົາເຈົ້າເອົາພະວິໄນເປັນໃຫຍ່ພ້ອມ ແລ້ວເຂົາເຈົ້າກໍເລີຍປົກປ້ອງກັນເອງໄດ້ດີ. ແຕ່ວ່າຊຸມື້ນີ້ບໍ່ໄດ້ ພະນ້ອຍເນນໜຸ່ມ ພະໜຸ່ມເນນນ້ອຍ ວ່າແຕ່ມີເລື່ອງມາ ພະເຖລະນັ້ນ ປັດອອກເບິດ ຮອດບໍ່ປົກປ້ອງອີ່ຫຍັງກັນ. ໂອ້ຍ ສຸພາສິດໂບລານວ່າ ເດີນຕາມຫຼັງຜູ້ໃຫຍ່ໝາໄມ່ກັດ ບໍ່ແມ່ນ ຜູ້ໃຫຍ່ນັ້ນກັດເຮົາເອງຊ້ຳເນາະ. ແທນທີ່ຊິປົກປ້ອງກັນ ຄົນນີ້ເຊື່ອແຕ່ພວກເຖົ້າໆພໍເນາະ. ຖ້າວ່າເປັນພະອະລະຫັນ ມັນຕ້ອງ 80 90 ຫຼື 100 ກວ່າປີ ເອົາໃສ່ລົດເຂັນເຮັດຄາງບຳງັບໆ ງັບໆ ມາບໍ່ ຈັ່ງຊິວ່າເປັນອະລະຫັນເນາະ. ນັ້ນແຫຼະ ມັນກະຊັງອີ່ຫຍັງ ແຕ່ເອົາໄປມາເລີຍບໍ່ຟັງຄວາມພະພຸດທະເຈົ້າ ເລີຍບໍ່ເອົາທຳ ບໍ່ເອົາວິໄນເປັນໃຫຍ່ເນາະ. ຈັ່ງຊັ້ນແຫຼະ ເອົາອີ່ຫຍັງບຸ ມສ ມະຫາເຖລະສະມາຄົມ ພຸດທະເຈົ້າຕັ້ງຢູ່ບໍ່ວະ? ຈັ່ງຊັ້ນແລ້ວ ເອົາເຈົ້າຄຸນບໍ? ເອົາຄຳວ່າພະນັ້ນພະນີ້ຫຍັງ ພະເທບ ພະລາດ ພະຄູ ຈັ່ງຊີ້ແໝ. ໂອ້ຍ ມັນຊິມີມັກຜົນນິບພານມາທາງໃດເດ້ ຖ້າໄປຫາເປັນບ້ານຳແນວຈັ່ງຊັ້ນ. ວ່າແຕ່ ອັນເຂົາຫາ ບາງທີ ບາງເລື່ອງກໍບໍ່ເປັນຄວາມຈິງ ເມົາເຫຼົ້າ ຈີບຜູ້ສາວ ຈີບສາວນີ້ ກູນີ້ຈີບແທ້ ຈີບຊຸມື້ເນາະ. ນັ້ນແຫຼະ ເອົາໄປຫາເລື່ອງເຂົາ ໄປອອກເຟສອອກຫຍັງຕ່າງໆ ອອກຂ່າວຕ່າງໆ ແລ້ວພວກບໍ່ຈັກຫຍັງກໍໄຫຼໄປນຳເຂົາເດ້ ດ່າໄປນຳເຂົາເດ້. ນັ້ນແຫຼະພວກສົມຮູ້ຮ່ວມຄິດ ນັ້ນແຫຼະກຳທີ່ເກີດຈາກເຈດຕະນາ ມັນຊິໄຫຼໄປຫາກັນເອງ. ພວກຈັ່ງຊີ້ແຫຼະ ພວກຊິໄປຫາເປັນມົດດຳມົດແດງ ເວລາເຂົາສົງຄາມກັນ ມັນກໍຊິຖືກໄຟລວກຕາຍນັ້ນນະ ຖືກລະເບີດຕາຍນັ້ນ. ເອົາແລ້ວ ວ່າຍົກເລີກ ພະຢູ່ສະເພາະພະທຳພະວິໄນ ມັນກໍແໜ້ນໜາຄັກແລ້ວ ຊິຕັ້ງຂຶ້ນມາຫຍັງ? ສຳນັກພຸດບໍ່ນີ້ຕັ້ງມາເຮັດຫຍັງ? ບໍ່ໄດ້ຊ່ອຍເລີຍ ເອົາໄປມາໄດ້ເປັນຕຳຫຼວດ ຈະຈັບຜິດພະຢ່າງດຽວ ວ່າແຕ່ມີຄົນໄປຟ້ອງ ຜິດກົດໝາຍໂລດ. ໂອ້ຍ ກົດໝາແມ່ງມາທາງໃດ? ຖ້າພະຢູ່ແຕ່ພະມັນບໍ່ເປັນຫຍັງເດ້ ເຂົາເຈົ້າຊິປົກຄອງກັນເອງ. ເຮັດຈັ່ງໃດກໍບໍ່ໄປປຸ້ນຈີ້ຂ້າໃຜເດ້ເນາະ. ມີວັດໃດຕັ້ງຂຶ້ນມາເປັນຄ້າຂາຍອາວຸດ ຄ້າຂາຍຢາບ້າ ມີວັດໃດຢູ່ບໍ່? ບໍ່ມີ. ຝຶກອາວຸດມີຢູ່ບໍ່? ສົງໄສວັດເຮົາຊິເປັນວັດແລກກໍໄດ້ເນາະ ຫາປືນຫາລະເບີດມາໄວ້ເດີເຮົາ ຝຶກອາວຸດໂລດ. ເອົ້າ ສາສະໜາອື່ນມັນກໍຍັງຝຶກອາວຸດໄດ້ແໝເນາະ. ຄັນນັ້ນເຂົາເວົ້າວ່າສາສະໜາຢູ່ ຈັ່ງຊັ້ນແລ້ວ ເຂົາມີອັນໂຈນໃຕ້ ກູກໍມີໂຈນເໜືອຄືກັນ ເຫັນບໍ່? ນັ້ນແຫຼ້ວ ຄຳພຸດທະເຈົ້າທີ່ເປັນຈິງມາສະເໝີ ອັດຕາຫິ ອັດຕະໂນ ນາໂຖ ຕົນແລເປັນທີ່ເພິ່ງຂອງຕົນ. ຖ້າຕົວເອງບໍ່ປົກປ້ອງຕົນເອງ ແລ້ວໃຜຊິປົກປ້ອງ? ເຮົາຊິມາລໍຄອຍຄວາມຊ່ວຍເຫຼືອ ຍື່ນມືໄປຂໍຄວາມຊ່ວຍເຫຼືອຈາກລັດຖະບານທາງໃດ? ຈາກຕຳຫຼວດ ຈາກທະຫານທາງໃດ? ຈົ່ງປົກປ້ອງຕົນເອງ ຈັກບໍ່ລະ? ນີ້ຕ່າງຫາກ ເປັນຈິງມາຕະຫຼອດການທຸກເມື່ອ ເປັນຈິງມານານແລ້ວ. ຈຶ່ງບອກວ່າພະເຮົາເດີ ຖ້າຖືກລັງແກຂົ່ມເຫງກໍປົກປ້ອງຕົນເອງໂລດ ຢ່າໄປເຮັດນຳມັນ ພວກກົດໝາຍນັ້ນນະ. ເຮົາເອົາພະວິໄນ ແລະເອົາກົດແຫ່ງກຳ ເອົາທຳເປັນໃຫຍ່ ເອົາພະວິໄນ ເອົາກົດແຫ່ງກຳ ເອົາທຳເປັນໃຫຍ່ ລອດ. ແຕ່ວ່າຕ້ອງຕາມຄວາມເປັນຈິງ. ແຕ່ເວົ້າບໍ່ຮູ້ເລື່ອງໂດຍທຳໂດຍວິໄນແລ້ວ ປົກປ້ອງຕົນເອງຕົວະ. ຈັກວ່າລະ ໄມ້ເທົ້າ ເອົາໜັກໆແດ່ ໄມ້ເທົ້າ ພະພຸດທະເຈົ້າອະນຸຍາດໄວ້ວ່າ ເອົາໄວ້ປ້ອງກັນສັດພິດ. ຈັກວ່າລະ ຄົນກັບສັດນັ້ນແຫຼະ ຟາດກົກຫູມັນໂລດ. ຈັ່ງຊັ້ນແຫຼ້ວ ກູຮູ້ວ່າສູຈ້ອງກູຢູ່ ກູກະລຸ້ນໃຫ້ສູມາຄືກັນນັ້ນແຫຼະ. ມຶງຊິໄດ້ເມືອບໍ່ນັ້ນແຫຼະເນາະ. ຈັ່ງຊັ້ນແຫຼ້ວ ປົກປ້ອງຕົນເອງເດີ. ແລ້ວໝູ່ພິກສຸສົງທັງເບິດໃນປະເທດນີ້ ປ່ຽນໃຈໃໝ່ ຈະໄປສົນໃຈຄຳວ່າພະຄູ ພະລາດ ພະພົມ ຫຼືພະອັນນັ້ນອັນນີ້ ອູ້ ສາລະພັດໂພດ. ພະວິໄນເປັນຫຍັງຄືບໍ່ເອົາ? ພະທຳເປັນຫຍັງຄືບໍ່ເອົາ? ປົກປ້ອງກັນເອົາເອງຕົວະ ແຕ່ລະໝູ່ບ້ານ ໝູ່ບ້ານ ກັບມາປົກປັກຮັກສາ. ພະເນນກັບປະຊາຊົນ ຄົນທຳມະດາຄືກັນນີ້ແຫຼະ ກໍເປັນລູກຫຼານຊາວບ້ານຊາວເມືອງນີ້. ພະເນນທີ່ປົກປ້ອງ ຢ່າລືມເດ້ ແຕ່ລະຄົນ ເຂົາກຳຈັດພຸດທະສາສະໜາອອກໄດ້ແລ້ວ ບໍ່ ຊິບໍ່ມີຫຍັງເລີຍ ບັດນີ້ຊິເກີດກາຍເປັນປະເທດນັ້ນແຫຼະ ເປັນປະເທດທີ່ເຂົາກຳລັງ ສາສະໜານັ້ນແຫຼະ ສາສະໜາອັນທີ່ເຂົາກຳລັງຂ້າກັນຢູ່ນີ້ ຮູ້ຈັກບໍ່ນີ້? ແນ່ ເຂົາເປັນສາສະໜາດຽວກັນ ເຂົາຄືຂ້າກັນຢູ່ເນາະ. ເຮົາຈະເປັນເໝືອນເຂົາ ແຕ່ເຮົາໜ້ອຍໆໜຶ່ງ ຫຍ່ອມດຽວໜຶ່ງເດ້ ສ່ຳປາຍເຂັມກັບທ້ອງຟ້ານີ້ໜຶ່ງເດ້. ເຂົາຊິເຮັດນັ້ນຜິດນີ້ ຜິດນີ້ຜິດນັ້ນ ເພິ່ນຫັ້ນຊຳລະກັນເອງ ບໍ່ຊຳລະກັນເອງ ກຳມັນຊິຊຳລະກັນເອງດອກ. ເປັນຫຍັງຄືບໍ່ເຊື່ອທຳ ເຊື່ອວິໄນ ເຊື່ອກຳ ແມ່ນບໍ່ລະ? ຖ້າມາ ເຮົານີ້ບໍ່ອອກໄປລັງແກໃຜ ມີແຕ່ຊ່ອຍເຫຼືອເນາະ. ແຕ່ວ່າເຮົາກໍບໍ່ຍອມໃຫ້ໃຜມາລັງແກເຮົາຄືກັນເດ້ ເຮົາກໍຈຳເປັນຕ້ອງປົກປ້ອງຕົນເອງຕົວະ. ພະຈັ່ງໃດຊິໄປຫາທຳຜິດອີ່ຫຍັງກົດໝາຍໄດ້ຫຼາຍປານນັ້ນເນາະ. ຈັ່ງຊັ້ນແລ້ວ ພວກຄົນທັງຫຼາຍທີ່ໄດ້ຍິນໄດ້ຟັງເລື່ອງນັ້ນເລື່ອງນີ້ ກໍພາກັນຖອນຄວາມເຫັນອອກແດ່. ຖ້າບໍ່ມີໝູ່ພະພິກສຸສົງທັງຫຼາຍເຫຼົ່ານີ້ ຄຳວ່າສະຖາບັນທັງສາມມັນຊິບໍ່ມີເດ້. ນັ້ນແຫຼະ ບໍ່ມີແນ່ນອນ. ສະຖາບັນທີ່ໜ້າເຄົາລົບນັບຖືຈັ່ງຊີ້ ສາສະໜາກັບພະມະຫາກະສັດນີ້ ເຂົ້າໃຈບໍ່ນີ້? ຄຳວ່າຊາດກໍຄືຄົນທັງເບິດນັ້ນແຫຼະ ໃນແຜ່ນດິນນີ້. ຈັ່ງຊັ້ນແລ້ວ ຖ້າຕົວເອງບໍ່ປົກປ້ອງລູກຫຼານຕົວເອງ ພົນລະເມືອງຕົວຂອງຕົວເອງ ທຸກໆຄົນນັ້ນແຫຼະ ພົນລະເມືອງກໍຄືຄົນໃນປະເທດເຈົ້າຂອງເອງ. ເຫັນບໍ່ ຕ່າງຊາດຕ່າງປະເທດເຂົ້າມາແລ້ວ ມີແຕ່ສາສະໜາອື່ນໆ ມັນຊິມາທຳລາຍເດ້ນັ້ນ. ແຕກສາມັກຄີກັນເອງແລ້ວໃຜ ມີແຕ່ພວກເກັ່ງໆ ພວກນົກພິລາບທອດເນາະ. ຈັ່ງຊັ້ນແລ້ວ ພະພິກສຸສົງທັງຫຼາຍ ໃຫ້ເອົາພະວິໄນເປັນໃຫຍ່ ໃຫ້ເອົາພະທຳເປັນໃຫຍ່ ໃຫ້ເອົາກຳເປັນໃຫຍ່ ເຂົ້າໃຈບໍ່ລະ? ເຊື່ອກຳ ເຊື່ອຜົນຂອງກຳ ທຳເປັນໃຫຍ່ ພະວິໄນປົກປ້ອງຮັກສາຕົນເອງ ຕົວເອງກໍຮັກສາປົກປ້ອງພະວິໄນ. ບໍ່ແມ່ນເອົາພະຄູ ບໍ່ແມ່ນເອົາພະນັ້ນພະນີ້ ພະພົມ ພະລາດ ພະສັງ ສາລະພັດ ນັ້ນແຫຼະ ກົດໝາຍເລີຍແຊກແຊງເຂົ້າມາໄດ້. ພວກນັ້ນເຂົາກໍເລີຍເອົາດ້ານກົດໝາຍມາທຳລາຍພະສົງ ຮູ້ຈັກບໍ່ລະ? ບໍ່ເຮັດນຳແລ້ວມັນກໍແລ້ວ ບໍ່ໃຫ້ເຂົ້າວັດແລ້ວມັນກໍແລ້ວ. ມສ ມສ ມັນນະ ມັນຊິປົກປ້ອງຫ່າແມ່ມັນຫຍັງ ຫຍັງສຳນັກພຸດຫັ້ນນະ ເຂົ້າໃຈບໍ່ລະ? ມັນບໍ່ເຮັດຫຍັງເດ້ນັ້ນນະ. ໂອ້ຍ ຍາມໃດມັນຊິລົ້ມລິດຖິ້ມດອກ ສະແຕກແດກເຫຼົ້າຢູ່ ກໍຊິມາກ້າວ່າໃຫ້ພະເນາະ. ເທີງກັນກັບຜົວກັບເມຍຢູ່ ໂອ້ຍ ອີອ້ວນຕາຍແລ້ວວະ. ມັນບໍ່ມີຜູ້ໃດເອົາມັນອີກເດ້ນັ້ນເນາະ ໜ້າທ້ອງອຸ້ງພຸ້ງຢູ່. ໂອ້ຍ ເອົາ ສະມາທານ ນອນຫຼັບແລ້ວບາດນີ້.